ສັງໂຄ ວັດເຖຕິ ປະລິວັດສັງ ໂມລະຍະ ປະຕິຄັດສະຕິ ມານະຕັນເທຕິ ອະເປຕິ ເຕ ຕະ ອິຕິ ວຸດຈະຕີຕິ. ສັກກະຈະທຳໂມ ໂສຕະໂພຕິ. ຂໍນອບນ້ອມແດ່ສົມເດັດພະສາສະດາ ພະສຳມາສຳພຸດທະເຈົ້າ ຜູ້ເປັນບໍລົມຄູຂອງເທວະດາ ແລະ ມະນຸດທັງຫຼາຍ ແມ່ນປະລິນິບພານນານແລ້ວ ພະອົງນັ້ນ ຕົວແຫ່ງຂ້າພະເຈົ້າຂໍນອບນ້ອມແດ່ພະທຳ ຂໍນອບນ້ອມແດ່ພະອະລິຍະສົງ ຜູ້ຊົງສິດທັງຫຼາຍ. ຂໍກາບຖວາຍຄວາມເຄົາລົບແດ່ພະມະຫາເຖລານຸເຖລະ ເພື່ອນສາທຳມິກທັງສອງຝ່າຍ ທັງພະປະທາຈານ ແລະ ກະມານະຕາຈານ ກະພິກຂຸ ດ້ວຍຄວາມເຄົາລົບຢ່າງສູງຍິ່ງ. ຈະເລີນພອນ ສິລິສະຫວັດດີພັດທະນາມົງຄົນ ຂໍຄວາມຜາສຸກ ຄວາມຮົ່ມເຢັນ ຄວາມສົດຊື່ນແຈ່ມໃສ ຈິດໃຈ ສິລິແຫ່ງທຳ ຈົ່ງບັງເກີດມີແກ່ລາວເນກຂະມະຈາລີ ເນກຂະມະຈາລີນີ ອຸບາສົກອຸບາສິກາ ຜູ້ປວດເຂົ້າຫຸງເຂົ້າທັງຫຼາຍ ໂດຍທົ່ວກັນທຸກທ່ານທຸກຄົນ ກັບນີ້. ຊ່ວງເວລາຕໍ່ຈາກນີ້ໄປ ອາດຕະມາພາບ ທີ່ໄດ້ຮັບສັນທານຸມາດຈາກຄະນະສົງ ຈະໄດ້ສະແດງພະສັດທຳມະເທສະນາ ແລະ ທຳຄຳສອນໃນທາງພຸດທະສາສະໜາ ເພື່ອສະດັບສະຕິປັນຍາຂອງພວກເຮົາທ່ານທັງຫຼາຍ ສືບຕໍ່ໄປຕາມສົມຄວນ ແກ່ໂອກາດ ແລະ ເວລາອັນຈະມີ. ກໍຂໍໃຫ້ພວກເຮົາທ່ານທັງຫຼາຍ ຈົ່ງໄດ້ຕັ້ງໃຈສະດັບຮັບຟັງ ເພື່ອຊິໄດ້ນຳໄປເປັນຂໍ້ຄິດໃນການປະຕິບັດກິດຊີວິດປະຈຳວັນ ເພື່ອໃຫ້ເກີດປະໂຫຍດແກ່ຕົນເອງ, ແກ່ຄອບຄົວ, ແກ່ຍາດຊາດ, ແກ່ປະເທດຊາດ, ແກ່ພຸດທະສາສະໜາ ສືບຕໍ່ໄປ ນຳກັນນີ້. ເຮົາກະວາງມືລົງກະໄດ້ ນັ່ງຟັງດ້ວຍຄວາມເຄົາລົບ ບໍ່ລົງກະໄດ້. ດຽວອີກສອງຄືນ ກະຊິໄດ້ອາພານກັບເນາະ ຊິຈົບງານແລ້ວ. ເອົາ ມື້ນີ້ກະຊິໄດ້ກ່າວທຳ ຫຼືວ່າກ່າວທຳມະວິໄນ ເວົ້າສູ່ກັນຟັງ ເພື່ອໃຫ້ເປັນປະໂຫຍດ ໂດຍສະເພາະແລ້ວ ກະຊິໄດ້ເວົ້າໃນເລື່ອງປະລິວາດນີ້ແຫຼະ ເວົ້າກ່ຽວກັບເລື່ອງປະລິວາດ ແຕ່ມັນຈະກ່ຽວກັບເລື່ອງທຳ ເລື່ອງວິໄນໂດຍຕົງ ປະລິວາດນີ້ນະ. ເຮົາ ສຳລັບໃນກຸ່ມພະເຮົາກໍບໍ່ຄ່ອຍມີບັນຫາ ຄືເຂົ້າໃຈເລື່ອງປະລິວາດ ແຕ່ສຳລັບຍາດໂຍມກະ ບາງຄົນກະພໍເຂົ້າໃຈ ແຕ່ບາງຄົນກະອາດຊິບໍ່ເຂົ້າໃຈເລື່ອງປະລິວາດ ຫຼືວ່າຄຳໜຶ່ງເພິ່ນວ່າປະລິວາສະກຳ ຫຼືຄຳໜຶ່ງເພິ່ນວ່າເຂົ້າກຳ. ແຕ່ວ່າກະເຂົ້າໃຈແຕກຕ່າງກັນໄປ ກ່ຽວກັບກຳມະວິທີ ລະບົບສັງຄະກຳ ຊິເຂົ້າໃຈໄປຄົນລະແງ່ຄົນລະມຸມນະ. ແຕ່ມື້ນີ້ກະຊິໄດ້ອະທິບາຍ ຂະຫຍາຍໃຈຄວາມ ເພື່ອຊິໃຫ້ທຳຄວາມເຂົ້າໃຈກັນໃຫ້ມັນຕົງ ກ່ຽວກັບປະລິວາດ ໂດຍສະເພາະຄືເລື່ອງພະວິໄນນີ້ລະ. ຳວິໄນ ເປັນໂຕສາສະໜາ, ທຳວິໄນນີ້ເປັນໂຕສາສະໜາ. ແຕ່ກ່ອນເພິ່ນບໍ່ເອີ້ນສາສະໜາດອກ, ເພິ່ນເອີ້ນພົມມະຈັນ, ປະພຶດພົມມະຈັນ, ພົມມະຈະລິຍະ, ພົມມະຄືປະເສີດ, ຈະລິຍະ ການກະທຳ, ການປະພຶດມັນປະເສີດ. ແຕ່ພະພຸດທະເຈົ້າຂອງເຮົາເພິ່ນຮຽກວ່າທຳວິໄນ, ທຳໂມຈະ ວິໄນໂຍຈະ, ກໍເລີຍກາຍເປັນທຳມະວິນະໂຍເດ້. ປົກກະຕິທຳນັ້ນ ທຳໂມຈະ ທຳອີກຢ່າງໜຶ່ງ ແລ້ວກໍວິໄນໂຍຈະ ທຳໜຶ່ງວິໄນໜຶ່ງ, ແຕ່ພໍລວມກັນແລ້ວກໍທຳມະວິນະໂຍ ຊັ້ນນະ. ນີ້ແຫຼະຄືສາສະໜາ, ທຳວິໄນນີ້ແຫຼະຄືສາສະໜາ. ຖ້າຫາກວ່າມີແຕ່ທຳ ບໍ່ມີວິໄນ, ເຮົາ ຖ້າມີແຕ່ທຳ ມີທຳກໍບໍ່ມີບັນຫາ, ທຸກຄົນມີທຳກໍບໍ່ມີບັນຫາ. ແຕ່ເຮັດຈັ່ງໃດຄົນຊິມີທຳ? ເຮັດຈັ່ງໃດຄົນຊິມີທຳ? ມັນກໍຕ້ອງມີວິໄນ. ວິໄນນັ້ນຄືເປັນ ເປັນສິ່ງທີ່ຈັດ ເພິ່ນເອີ້ນວ່າປັບລະບຽບ ສິ່ງຂອງຕ່າງໆນະ, ວາງລະບຽບ ລະບົບລະບຽບສິ່ງຂອງ ແລະກະວັດຖຸສິ່ງຂອງ ແລະກະສະພາບແວດລ້ອມ. ຖ້າບໍ່ມີວິໄນນີ້ບໍ່ໄດ້. ທຸກຄົນ ຖ້າບໍ່ມີວິໄນ ທຳມັນກໍເກີດຂຶ້ນໄດ້ຍາກ, ທຳຊິສະແດງຜົນບໍ່ໄດ້. ເພາະນັ້ນຕ້ອງມີວິໄນ. ເນື້ອແທ້ຂອງວິໄນ ໃນການຕັ້ງພະວິໄນຂຶ້ນ ຫຼືວ່າບັນຍັດວິໄນຂຶ້ນ, ເປົ້າໝາຍກໍຄືເພື່ອຊິໃຫ້ທຳສະແດງຜົນໄດ້ຕໍ່ທຸກໆຄົນ. ທຸກໆຄົນຖ້າບໍ່ມີວິໄນແລ້ວ ຊິມີທຳໄດ້ຈັ່ງໃດ? ແຕ່ວ່າການບັນຍັດພະວິໄນກໍຕ້ອງບົນພື້ນຖານຂອງທຳ. ຖ້າບໍ່ມີທຳ ບັນຍັດວິໄນບໍ່ໄດ້, ເປັນຫຍັງຄືບໍ່ໄດ້? ເພາະມັນຊິບັນຍັດເຂົ້າຂ້າງຕົວເອງ. ເຮົາມອງໂດຍພາບລວມໃນໂລກນີ້ ຄົນສ່ວນຫຼາຍມັນມີກິເລດເນາະ, ເຮັດອີ່ຫຍັງກໍເຮັດເພື່ອເຈົ້າຂອງ, ເວົ້າອີ່ຫຍັງກໍເວົ້າເພື່ອເຈົ້າຂອງ, ໃຫ້ເຈົ້າຂອງດູດີ, ເພື່ອປະໂຫຍດເຈົ້າຂອງ. ມັນກໍຕ້ອງມີອະຄະຕິແຫຼະ, ຕ້ອງມີຄວາມລຳອຽງ. ແຕ່ຜູ້ຄົນມີທຳ ຄືພະອະລິຍະເຈົ້າ, ພະອໍລະຫັນ, ພະພຸດທະເຈົ້າ, ເພິ່ນບໍ່ໄດ້ທຳເພື່ອເພິ່ນ. ເພາະຫຍັງ? ເພາະກິດທີ່ເພິ່ນຕ້ອງທຳນັ້ນຈົບແລ້ວ, ເພິ່ນບໍ່ຕ້ອງການຫຍັງແລ້ວ. ຢ່າງເຊັ່ນ ພວກເຮົານີ້ຕ້ອງການຄວາມສຸກ, ເຮັດຈັ່ງໃດກໍໄດ້, ເຮັດທຸກສິ່ງຢ່າງເພື່ອຢາກມີຄວາມສຸກ. ແຕ່ພະອະລະຫັນເພິ່ນບໍ່ໄດ້ຕ້ອງການຄວາມສຸກ, ເຫັນບໍ່? ເພາະເພິ່ນພຽງພໍໝົດແລ້ວ, ເປັນອະເສຂະແລ້ວ, ບໍ່ຕ້ອງສຶກສາ. ຈົບແລ້ວ, ບໍ່ມີກິດຫຍັງທີ່ຊິທຳເພື່ອຕົນເອງ. ນີ້ ກໍເລີຍມີທຳ. ໂດຍສະເພາະຄືພະສຳມາສຳພຸດທະເຈົ້າ ເພິ່ນມີວິຊາຍານ ຊິເອົາທຳມະໃຫ້ຄົນອື່ນ, ບຸກຄົນອື່ນ, ສັງຄົມ. ເພິ່ນຈຶ່ງໄດ້ບັນຍັດພະວິໄນ. ບົນພື້ນຖານຂອງທຳ ຖ້າຄົນທຳມະດາເຮົານີ້ ບັນຍັດວິໄນ ຫຼືວ່າລະບຽບ ຫຼືວ່າກົດໝາຍ ບັນຍັດຫັ້ນພາຍໃຕ້ຜົນປະໂຫຍດຂອງເຈົ້າຂອງ. ແຕ່ເວົ້າໃຫ້ດູດີວ່າເພື່ອປະໂຫຍດຂອງປະເທດຊາດ ແຕ່ເລິກໆ ເພື່ອເຈົ້າຂອງ. ອັນນີ້ຄືຜູ້ມີກິເລດ ຕ້ອງທຳເພື່ອເຈົ້າຂອງ. ເພາະສະນັ້ນ ກົດໝາຍ ຫຼືວ່າວິໄນຊຸມນັ້ນ ມັນບໍ່ຈີລັງ. ສະໄໝເຈົ້າຢູ່ໄດ້ເທົ່າໃດ ເບິດສະໄໝເຈົ້າມັນກໍຕ້ອງປ່ຽນ. ເພາະຫຍັງ? ຜູ້ໃໝ່ຂຶ້ນມາກໍຕ້ອງເພື່ອຜູ້ໃໝ່ ກໍຕ້ອງປ່ຽນ. ນີ້ ມີໜຶ່ງດຽວໃນໂລກທີ່ຢູ່ໄດ້ນານ 2569 ປີ. ສັງຄົມໂຕນີ້ຍັງຢູ່. ສັງຄົມຫຍັງນະ? ຄະນະສົງ ຍັງປົກຄອງກັນດ້ວຍທຳວິໄນອັນເກົ່າ. ເປັນຫຍັງລະ? ອັນນີ້ຄືເປັນຄຳສອນຂອງຜູ້ຮູ້ ຮູ້ແຈ້ງ ແລະກໍມີປີຊາຍານຢ່າງຮູ້ຈັກ ເພາະວ່າເພິ່ນທຳນັ້ນບໍ່ໄດ້ທຳເພື່ອເພິ່ນ ຄືອົງສົມເດັດພະສຳມາສຳພຸດທະເຈົ້າ ເພິ່ນບໍ່ໄດ້ທຳເພື່ອເພິ່ນເດ້ ເພິ່ນທຳເພື່ອຄົນອື່ນ ເພື່ອຊົນອັນມາກ ເພິ່ນທຳເພື່ອຊົນອັນມາກ ເພື່ອຄວາມສຸກຂອງເທວະດາ ແລະ ມະນຸດ ຂອງສັບພະສັດ ບໍ່ໄດ້ເພື່ອເພິ່ນແມ້ແຕ່ໜ້ອຍດຽວ ບໍ່ມີເລີຍ. ຊິເພື່ອຈັ່ງໃດ ເພິ່ນພໍແລ້ວ. ອັນນີ້ຄືເວົ້າເລື່ອງທຳ ແລະ ກະວິໄນ ສອງອັນ ສອງສິ່ງນັ້ນເປັນສິ່ງດຽວ. ທຳໂມຈະ ວິນະໂຍຈະ ມັນເປັນທຳມະວິນະໂຍ ນີ້ຄືຕົວສາສະໜາ. ຖ້າຫາກວ່າທຸກຄົນນັ້ນບໍ່ປະຕິບັດຕາມວິໄນ ຕາມທຳວິໄນ ໄປບໍ່ໄດ້ ທຳມະສະແດງຜົນບໍ່ໄດ້. ນີ້ນະ ເພາະສະນັ້ນ ພວກເຮົາຕ້ອງມີລະບຽບ ຕ້ອງມີວິໄນ ແຕ່ກໍຍາກເສຍເຫຼືອເກີນ ບໍ່ວ່າຢູ່ໝ່ອງໃດ ເຮົາຕັ້ງໃຈກັນແລ້ວ ແຕ່ກໍບໍ່ໝາຍຄວາມວ່າເບິດທຸກຮູບນະ ຢ່າຫາວ່າພະອາຈານໄປຕຳໜິຕິຕຽນທຸກຮູບ ມັນກໍມີອີກສ່ວນໜຶ່ງ ແຕ່ສຳລັບຄູບາອາຈານກັບຜູ້ທີ່ຮູ້ເນາະ ຄົງແກ່ການຮຽນ ກໍຂໍຍົກໄວ້ທີ່ສູງ. ສ່ວນຫຼາຍນີ້ນະ ບໍ່ຄ່ອຍມີວິໄນ. ເວົ້າເລື່ອງວິໄນເປົ່າໆຢູ່ ແຕ່ຫາກບໍ່ປະຕິບັດຕາມວິໄນ. ເຫັນບໍ່? ນີ້ແຫຼະ ໄປໃນໃສກໍເຫັນ ເຫັນຈັ່ງໃດ? ໄປນຳກັນຫັ້ນນະ. ຢູ່ນີ້ເຂົາເຈົ້າກໍມີບໍ່ຈັກ ພະອາຈານບໍ່ໄດ້ນອນກໍຊິບໍ່ຮູ້. ໄປນຳອາຈານກຳ ຫຼືໂຕແສບອາຈານກຳ. ປົກກະຕິອາຈານກຳນີ້ແຮ່ງຄວນມາກ່ອນ ເປັນແບບຢ່າງຫັ້ນນະ ເຂົາເຈົ້າບອກ. ອາຈານກຳໄປນຳເອົາພະ 20 ອົງນີ້ມາບອກວັດສອງສາມອົງ ລູກກຳກໍບໍ່ພໍໃຈແລ້ວ. ເພາະວ່າຫຍັງ? ລູກກຳກໍເຄີຍເປັນອາຈານກຳຄືກັນ ແມ່ນບໍ່ ຫຼວງພີ່? ຊິບໍ່ໄດ້ເປັນຈັກເທື່ອບໍ່? ວ່າແລ້ວ ໄປນຳກັນ. ໂອ້ຍ ມັນບໍ່ຄວນແລ້ວ. ອາຈານກຳນຳລູກ ນຳອັນອາຈານກຳ ນຳລູກກຳອີກສ່ວນໜຶ່ງ ລູກກຳນີ້ແຮ່ງບໍ່ໃຫ້ໄປນຳ ໄປນຳຊື່ໆ ແລ້ວກໍໂດນແຫຼະ. ວັດຕະເທດ ວັດເສົ້າໝອງນະ ກົດຂອງປະລິວາສິກະ 94 ຂໍ້ ເສັດເລີຍ. ໃຫ້ຄິດວ່າເຮົາມາປະຕິບັດເດ້ ເຮົາບໍ່ໄດ້ມາກິນແຊບນອນຫຼັບ ເຮົາບໍ່ໄດ້ມາຢູ່ດີກິນດີ. ນີ້ແຫຼະຄືເຮົາບໍ່ປະຕິບັດຕາມລະບຽບວິໄນ ມັນກໍເລີຍຍາກ. ະບໍ່ຕ້ອງເວົ້າເຖິງເລື່ອງທຳມະນະ. ຄັນວ່າແມ້ແຕ່ສະມາທິນະ ສະມາທິນີ້ອັນຄົນເລວໆຍ່ອມເສຍບໍ່ໄດ້ເລີຍ. ມັນເລວຕໍ່ຈິດໃຈຂອງເຮົາຫັ້ນນະ ເຂົ້າໃຈບໍ່? ແຕ່ວ່າ ໂອ້ ມັນກໍຍາກເດ້. ແລະທຳມັນຊິສະແດງຜົນໄດ້ຈັ່ງໃດ ໃນເມື່ອເຮົາບໍ່ໄດ້ມີວິໄນຫັ້ນນະ ເຂົ້າໃຈບໍ່? ນະ ກ່ຽວເອງ ພະທຳວິໄນ ມັນຈັ່ງຊິໄດ້ງົດງາມ ເປັນປະໂຫຍດຕໍ່ເຮົາຫັ້ນແຫຼະ ແລະເປັນປະໂຫຍດຕໍ່ປະຊາຊົນອັນມາກດ້ວຍ. ທຸກຢ່າງ ນັບແຕ່ຄຸມຜ້າ ສັງເກດໄໝ? ມັນບໍ່ເປັນລະບຽບ ເພາະເຮົາບໍ່ມີວິໄນ. ນັບແຕ່ການນັ່ງ ນັບແຕ່ການໄປການມາ ການເວົ້າການຈາ ມັນບໍ່ມີວິໄນ. ຖ້າມີວິໄນຊິດີ. ສັງເກດບໍ່ ພະມະຫາເຖລະ ພະເຖລະ ຍາທ່ານໃຫຍ່ ພັນສາເພິ່ນສ່ຳອາຍຸເຮົາແຫຼະ ທ່ານໃຫຍ່ສົມບູນ ດີບໍ່ດີມາກ່ອນພະນ້ອຍແດ່ ລະຄັງດັງມາໂລດ ແຕ່ພະນ້ອຍມັນໂກ້ ເຫັນບໍ່? ໂອດຕະປະ ມັນກໍເປັນຈັ່ງຊັ້ນ. ເພາະສະນັ້ນ ເຮົາເຂົ້າມາສູ່ລະບຽບວິໄນ ຄວນຈະຕື່ນໂຕຢູ່ຕະຫຼອດ ຕື່ນໂຕ ມີຫິລິ ມີໂອດຕະປະ ຕຽມພ້ອມຢູ່ຕະຫຼອດ. ບໍ່ແມ່ນວ່າເວົ້າເຂົ້າຂ້າງຕົວເອງເລີຍ. ແຕ່ສະໄໝກ່ອນ 26 27 ປີຄືນຫຼັງ ພະອາຈານບວດໃໝ່ ໄປເຂົ້າກຳນັ້ນນີ້ແຫຼະ ບໍ່ມີໃຜນຳເລີຍ ໄປເລາະບອກໝູ່ອ້ອມເບິດແຖວນັ້ນ ຫ້າຄົນ ຫົກຄົນ ຫົກອົງ ໃຫ້ປຸກຫັ້ນນະ ຢ້ານມັນລືມຕື່ນ ຢ້ານມັນຂາຍໜ້າພະລາວ. ຄົນໃດເພິ່ນຈະມີກຽດໃຫຍ່ຢູ່ເດ້ ຄັນຂ້ານ້ອຍບໍ່ລຸກເປັນນ້ຳຟາດຫົວຂ້ານ້ອຍດອກ ຂ້ານ້ອຍຊິບໍ່ວ່າຫຍັງ. ຍ້ອນຫຍັງ? ເຮົາຕຽມພ້ອມ ມັນໂລດ ແຕ່ກໍບໍ່ໄດ້ປຸກດອກ ມີແຕ່ໄປປຸກໝູ່. ອັນນີ້ເຮົາຄວນຈະທຳຈັ່ງຊັ້ນໄປ. ເຮົາຮູ້ແລ້ວວ່າມື້ນີ້ໝູ່ໄດ້ນຳເຮົາ ບອກເລີຍ ບອກອ້ອມຂ້າງຫ້າອົງ ຊິບໍ່ມີຜູ້ປຸກຫຍັງດອກ. ເຫັນບໍ່? ແມ່ຂາວກໍຄືກັນ ເອົາຮອດແມ່ຂາວ ມັນຈະເປັນເລື່ອງດີນະ. ເອົາ ທີນີ້ ເຂົ້າເລື່ອງເລີຍເນາະ. ເຂົ້າເລື່ອງປະລິວາດຊະ ມັນຊິເສຍເວລາໄປຍາວ. ປະລິວາດ ມັນເປັນຊື່ສັງຄະກຳໃນພຸດທະສາສະໜາ ຄືພະເພິ່ນຜິດຕໍ່ວິໄນນະ. ພະຜິດວິໄນນີ້ເພິ່ນເອີ້ນວ່າອາບັດ ເດີແລ້ວ ອາບັດ. ຜິດວິໄນ ເພິ່ນເອີ້ນວ່າອາບັດ. ອາບັດນີ້ມັນກໍຫຼາຍ ມີທັງໜັກທັງເບົາ. ຄັນແມ່ນວ່າຍາດໂຍມກໍຜິດ ມີຄວາມຜິດຕໍ່ກົດໝາຍເນາະ ກົດໝາຍບ້ານເມືອງຫັ້ນນະ. ຫັ້ນແຫຼະ ມີຄວາມຜິດວ່າຊັ້ນໄປ ມີໂທດ ໂທດໜັກໂທດເບົາຫັ້ນນະ. ແຕ່ຄັນແມ່ນພະກະຜິດວິໄນ ເພິ່ນເອີ້ນວ່າອາບັດ. ໂຍມກໍຢ່າສູ່ເອົາໄປໃຊ້ໄດ້ດອກ ເມື່ອແບບວ່າໄປນ້ອມໃຈຄວາມວ່າຜິດອາບັດ ແຕ່ວ່າບໍ່ແມ່ນແນວນັ້ນເດ້ໂຍມ ຜິດກົດ ຜິດສິນ ກໍວ່າກັນໄປ ແຕ່ວ່າຜິດອາບັດໄດ້. ອັນນີ້ເຄີຍເຫັນໂຍມເພິ່ນເວົ້າກັນ ມີພໍ່ອົງໜຶ່ງລາວກໍມາບວດ ລາວກໍຂີ້ດື້ແດ່ເນາະ ຍາຄູເພິ່ນປົງອາບັດ ອາບັດຊິງ ອາບັດຊິງ ລາວກໍຈື່ເນາະ. ມື້ນັ້ນເພິ່ນລະໄປຫຼິ້ນສາວ ອາບັດຊິງແລ້ວ ມື້ນີ້ລາວອາບັດຊິງແລ້ວ ມ່ວນ ມັນຍັງອາບັດຊິງ ຊັ້ນ ລາວວ່າສັງຄາພິເສກ ເຈົ້າອາບັດຊິງແລ້ວນະ. ໂອ້ ເຈົ້າຢ່າເອົາໄປໃຊ້ ແນວວ່າມັນສັບຂອງພະຕົວນີ້ກໍໄດ້. ອັນນັ້ນຄັນໂຍມບໍ່ໄດ້ນະ ຜິດສິນກໍວ່າກັນໄປ ແຕ່ບໍ່ແມ່ນວ່າຕ້ອງອາບັດຄືພະແຫຼະ ຜິດລະບຽບຫັ້ນນະ. ພະເພິ່ນນັ້ນນະຕ້ອງອາບັດ ຄືຜິດໄອ້ວິໄນຫັ້ນນະ. ວິໄນຂອງພະມັນກໍມີຫຼາຍເນາະ. ເພາະໂດຍພະກໍຄື ໄອ້ທີ່ເຮົາເຂົ້າໃຈກັນ ກໍຄືວ່າຜິດສິນ 227 ນະ ເຈັດໝວດ 227 ແຕ່ວ່າມັນກໍໄລ່ລຽງກັນໄປນະ ມີໂຕໜັກ ໂຕເບົາ. ຄັນແມ່ນຢູ່ທາງໂລກກໍມີໂທດ ໂທດປະຫານຊີວິດກໍມີເດ້ເນາະ ແມ່ນບໍ່? ແລ້ວກໍຕະຫຼອດຊີວິດກໍມີຫັ້ນນະ ລັກສະນະ ແລ້ວກໍໂທດຈຳຄຸກ ໂທດປັບ ໂທດຫຍັງເລັກໆລົງມາ ແບບຊີ້ແຫຼະ. ອັນວິໄນຂອງພະກໍໄດ້ ຄືໂຕໜັກເນາະ ເພິ່ນເອີ້ນວ່າປາລາຊິກ. ໂຕນີ້ໂທດຕາຍເດ້ ໂຕນີ້ນະ. ຄືຜິດອາບັດຮ້າຍແຮງ ເພິ່ນເອີ້ນວ່າຄຸກາບັດ. ຄັນແມ່ນໂຍມກະບໍ່ແມ່ນຄຸກາບັດເດ້ ກະຄືຜິດໂທດໜັກຫັ້ນນະ. ຖ້າແມ່ນພະກະຄຸກາບັດ ເພິ່ນອາບັດໜັກ. ຄັນອາບັດເບົາກໍລະຫຸກາບັດ ຈັ່ງຊີ້ນະ ເບົາ. ປາລາຊິກຄືໂທດໜັກແລ້ວ ໂຕນີ້ນະ ຄືອາບັດໜັກ ຄືຂາດຈາກຄວາມເປັນພະ ມີສີ່ຂໍ້. ແຕ່ບໍ່ນຳມາກ່າວ ຂອງພະນະ ມັນມີສີ່ຂໍ້ ຄືວ່າ ຂາດແລ້ວ ຂາດຈາກຄວາມເປັນພະແລ້ວ ຢູ່ຕໍ່ກໍບໍ່ໄດ້ ບໍ່ມີການຢຽວຢາໄດ້ ວ່າຊັ້ນຊະໄປ ຄືອອກຈາກເປືອກ ອອກຈາກຜ້າເຫຼືອງເລີຍ. ຖືໄປເປັນຄາລະວາດ ບວດບໍ່ໄດ້ອີກຕະຫຼອດຊີວິດ. ເພິ່ນຫ້າມເລີຍ. ອັນນີ້ອາບັດໜັກ ເພິ່ນເອີ້ນຄຸກາບັດ. ແລ້ວກໍລອງລົງມາອີກ ລອງຈາກໂຕແກ້ໄຂບໍ່ໄດ້ ຄືປາລາຊິກສີ່ນີ້ຄືແກ້ໄຂບໍ່ໄດ້ ມີແຕ່ສິກຢ່າງດຽວ ມີແຕ່ອອກໄປເລີຍ. ຈິງໆແລ້ວກໍບໍ່ມີສິກຂາບົດໃຫ້ນາງແລ້ວນະ. ລອງລົງມາກໍສັງຄາພິເສກ 13. ອັນນີ້ກໍເປັນຄຸກາບັດຄືກັນ ອາບັດທີ່ໜັກ ແຕ່ກໍແກ້ໄຂໄດ້. ເວົ້າຈັ່ງຊີ້ກໍໂຍມຢ່າເຂົ້າໃຈຜິດນະ ວ່າ ໂອ້ ຍາຄູຊຸມນີ້ຕ້ອງອາບັດສັງຄາພິເສກເບິດເດ້ພີ່ນ້ອງ. ບໍ່ແມ່ນແນວນັ້ນເດ້ ຢ່າໄປກ່າວໂທດ ບາງອົງກໍເພິ່ນກໍອາດຊິບໍ່ໄດ້ຕ້ອງ. ເອົາ ບໍ່ຕ້ອງ ຄືວ່າເຂົ້າກັນແບບວ່າ ອາດຊິໄຫວ. ເອົາ ຄືຢ່າງເຊັ່ນຍາທ່ານໃຫຍ່ ເພິ່ນມາເພື່ອອະນຸເຄາະເດ້ຊະ ເພື່ອເປັນຕົວຢ່າງເດ້ຊະ ປັດຊິມານຸກຳປະມານາສາ ເພື່ອອະນຸເຄາະຊົນທີ່ມາເບື້ອງຫຼັງ ເພື່ອເປັນແບບເປັນຢ່າງໃຫ້ຄົນທີ່ມາເບື້ອງຫຼັງ ຜູ້ຍ່າງຕາມມາທີຫຼັງຫັ້ນນະ. ໂອ້ຍ ພໍ່ທ່ານເພິ່ນຍັງໄປເຂົ້າເນາະ ເພິ່ນມາເພື່ອພັກຜ່ອນຈາກການບໍລິຫານຢູ່ວັດຢູ່ວາເນັດເມື່ອຍ ມາພັກຜ່ອນ ພໍໄດ້ນັ່ງພາວະນານະ ມາເພື່ອເປັນການລົດມານະລະທິດຖິ. ໂອ້ ມານະທິດຖິນີ້ມັນແທ້ໆໄດ໋. ເພິ່ນເອີ້ນວ່າທິດຖິພະມານະກະສັດ ຍາກ ຍາກແທ້. ຖ້າພໍ່ທ່ານເພິ່ນບໍ່ມາແນວນີ້ນະ ເພິ່ນມາກາບພວກເຮົາບໍ່ໄດ້ເດ້ ພວກເຮົາບາບຕາຍເດ້. ອາຍຸພັນສາເພິ່ນເກືອບ 40 ລະ ຢູ່ມາກາບເຮົາບໍ່ໄດ້. ແຕ່ພໍເພິ່ນມານີ້ນະ ເພິ່ນກາບໄດ້ ເພາະມັນມີເງື່ອນໄຂທາງພະວິໄນນະ. ບໍ່ແມ່ນວ່າເພິ່ນລົດພັນສາເດ້ ບໍ່ໄດ້ລົດ ຍັງຄືເກົ່າພັນສາເພິ່ນນະ. ແຕ່ເພິ່ນລົດມານະລະທິດຖິ ທາງພະວິໄນມີເງື່ອນໄຂ. ບາງເທື່ອເພິ່ນຢາກມາປະຕິບັດທຳກໍມີ ຄູບາອາຈານບາງອົງ ເພິ່ນກໍສຳລວມດີໆ ເພິ່ນອາດຊິບໍ່ຕ້ອງກໍໄດ້ນະ ສັງຄະພິເສດ 13 ເຫັນບໍ່? ແຕ່ເພິ່ນມາປະພຶດຕົນ ມາຝຶກຕົນຫັ້ນນະ ອາໄສຄູບາອາຈານເປັນກັນລະຍານະມິດໃຫ້ ມັນກໍເປັນເລື່ອງດີເດ້ ເຫັນນະ? ນີ້ຄືອາບັດສັງຄະພິເສດ 13 ຂໍ້ນີ້ ບໍ່ມີທາງອື່ນຊິອອກໄດ້. ບວດມາຈົນຕາຍ ຖ້າບໍ່ໄດ້ຊຳລະໂດຍການຢູ່ບໍລິວານເຂົ້າກັບ ບໍ່ມີທາງ ບໍ່ມີທາງຊິເປື້ອນອອກຈາກອາບັດນີ້ໄດ້ ຕິດໂຕຢູ່ຫັ້ນຕະຫຼອດຕາຍ. ເຫັນບໍ່? ມັນໜັກ ເພິ່ນຮຽກວ່າຄຸກາບັດນະ. ໜັກ. ພວກເຮົາຢ່າລືມເອົາເດ້ ມັນໜັກ ມັນເດືອດຮ້ອນສົງ ເພິ່ນວ່າ ເຫັນບໍ່? ມັນອອກໄດ້ໂດຍສົງ. ສັງຄາວິເສໂສຕິ ຍັງວັດຕັງ ຕັງສຸເມ ຍະຖາກະຕັງ ສັງໂຄ ວະເທຕິ ປະລິວາສັງ ມູລະຍັງ ປະຕິກັດຂະຕິ ມານະຕັງ ເຕ ເຕ ເພຕິ ເຕ ເນຕັງ ອິຕິ ອຸດຈະຕິ. ອາບັດໃດທີ່ເຮົາກ່າວວ່າເປັນສັງຄາພິເສດ ທ່ານທັງຫຼາຍຈົ່ງຟັງອາບັດນັ້ນຕາມທີ່ເຮົາກ່າວ. ສົງເທົ່ານັ້ນຍ່ອມໃຫ້ປະລິວານ, ຍ່ອມສັ່ງເຂົ້າຫາອາບັດເດີມ, ຍ່ອມໃຫ້ມານະ, ຍ່ອມໃຫ້ອັບປະມານ. ເພາະສະນັ້ນ ອາບັດດັ່ງກ່າວຈຶ່ງໄດ້ຊື່ວ່າສັງຄາພິເສດ. ເຫັນບໍ່? ຊຳລະໂດຍສົງ ເພິ່ນວ່າ. ພວກເຮົາຢ່າລືມເອົາ. ເພາະສະນັ້ນ ໃນເມື່ອຊຳລະໄດ້ໂດຍສົງ ພວກເຮົາຄວນຈະເຄົາລົບສົງ. ພະເຮົາ ບ້ານເຮົານີ້ ໂອ້ ສ່ວນຫຼາຍມັນຢາກແຕກ ແຕກກັນເປັນຝັກເປັນຟາ. ດຽວນີ້ ໂອ້ໂຫ ໄປເລີຍ. ແຕ່ກ່ອນໆນັ້ນນະ ຂໍເລົ່າຄວາມຫຼັງຈັກໜ້ອຍ ຮູ້ບໍ່ ປະລິວານນີ້ ແຕ່ກ່ອນພະອາຈານບວດ ບໍ່ປາກົດໃນບ້ານເຮົາ ບໍ່ໄດ້ຍິນເລີຍ. ພໍພະອາຈານບວດມາປຶບ ກໍມາຮູ້ກັນກັບຍາທ່ານແກ້ວອຸດົມ ປະຄົບກັນມາ 27 ປີປະມານນັ້ນແຫຼະ ຍັງບໍ່ເຄີຍນອກໃຈກັນ. ຮູ້ຈັກກັນ ແຕ່ບໍ່ທັນເຫັນກັນ. ຍາທ່ານໃຫຍ່ສົມບູນ ຍາຄູບຸນພົນ ແຕ່ກີ້ເວົ້າໃຫ້ຟັງ ພະອາຈານແກ້ວອຸດອນ ໂອ້ຍ ເພິ່ນເປັນພະໜຸ່ມໄຟແຮງວ່າຊັ້ນເດ. ເພິ່ນຊອກສຶກສາອີ່ຫຍັງຕ່າງໆຫັ້ນນະ ວ້າ ຢາກເຫັນໄດ້ບໍ່ ຈະຮອດຢູ່ບໍ່ ເພິ່ນວ່າ ຢາກເຫັນກັນ. ໄດ້ຍິນຊື່ຊື່ໆນະ ຢາກເຫັນກັນ ລຸ້ນຢູ່ ດຽວຍາຄູບຸນພົນວ່າຊິມາໃຫ້ພວກເຈົ້າເຈີກັນ ໃຫ້ມີຄວາມອັນນັ້ນຕໍ່ກັນຫັ້ນນະ ຊິໄດ້ເຮັດງານຮ່ວມກັນ ຢາກເຫັນ ຢາກເຫັນຢ່າງດຽວ ມັນມາເຫັນແລ້ວ ຕິດກັນເລີຍບາດ. ຕອນນັ້ນພະອາຈານບໍ່ມີຈັກ ຂໍເນນນຳເພິ່ນ ມະຫາແດງກໍເປັນເນນນ້ອຍ ເຂົາໄດ້ມະຫາແດງ ຈັກໄປທາງໃດເລີຍ ເຂົາເປັນວິເວກ ບໍ່ໄດ້ຫຼອກແຕ່ລາວ. ພະວິເວກນ້ອຍອາຈານບໍ່ໄດ້ໜັງສືຈັກໂຕ ຮຽນກັບປາກ ແຕ່ກີ້ຫັ້ນນະ ມັນມີເຈັດແປດອົງຜູ້ຢູ່ນຳອາຈານ ເພິ່ນແນະນຳແກ້ວອຸດອນ ເພິ່ນມີເນນຫຼາຍແຕ່ກີ້ 20 30 ຜູ້ເປັນເນນເພິ່ນນະ. ໂອ້ຍ ເພິ່ນມີຄວາມເມດຕາ ເນນກໍເລີຍຢູ່ນຳຫຼາຍ ກໍເລີຍມາເຫັນກັນ ເຫັນກັນແລ້ວກໍເລີຍເຫັນກັນຍ້ອນປະລິວາດ ເພາະພະອາຈານຈັດປະລິວາດ ງານປະລິວາດຂອງພະອາຈານນີ້ບວດມາໄດ້ພັນສາດຽວ ຈັດເລີຍ. ພະອາຈານໄປຈຳພັນສາຢູ່ເມືອງໄທ ທີ່ວັດຈິດໂສພາຣາມ ອອກພັນສາມາກໍລຸຍຍາວເລີຍ ຈັດງານຈົນຈະຮອດເທົ້າທຸກມື້ນີ້ ສູດເອງທຸກຢ່າງເລີຍ. ເປັນຫຍັງຈຶ່ງເຮັດໄດ້? ມັນມີແຮງບັນດານໃຈ ເພາະວ່າເຮົານັ້ນໄດ້ຈາກງານປະລິວາດ ມັນໄດ້ຄວາມບໍລິສຸດຈິງໆຈາກປະລິວາດຫັ້ນນະ ທັງໆທີ່ເຮົາບໍ່ໄດ້ຕ້ອງອາບັດຫຍັງເລີຍ. ບາງຄົນວ່າເຂົ້າກຳ ຕ້ອງອາບັດ ບໍ່ຕ້ອງກໍເຂົ້າໄດ້ນີ້ແຫຼະ ມັນຊິໄປຍາກອີ່ຫຍັງ? ພະອາຈານບວດມາໃໝ່ໆ ແລ້ວກໍບໍ່ໄດ້ຕ້ອງຫຍັງເລີຍ ທັງໆທີ່ ບາອາຈານມັນບໍ່ຮູ້ວິໄນເລີຍ ແຕ່ເປັນຫຍັງຄືບໍ່ຕອບ? ທຳຮັກສາ ຄືຊິແມ່ນ ເພາະວ່າບວດເຂົ້າມາປຶບ ມາຢູ່ກັບຍາປູເຖົ້າ ຍາປູເຖົ້າອາຍຸລາວ 70 ແລ້ວ 10 ກວ່າພັນສາ ລາວກໍບໍ່ໄດ້ສອນຫຍັງ ສອນແຕ່ວ່າກິນເຂົ້າແລງມັນຕ້ອງອາບັດ ຮູ້ແຕ່ແນວດຽວຫັ້ນແຫຼະ ອັນອື່ນບໍ່ຮູ້ເລີຍ ປາລາຊິກສີ່ ປາລາຊິກສັງຄາທິເສດ ບໍ່ຮູ້ຫຍັງທັງນັ້ນເລີຍ. ພໍລົງມາແຕ່ສິມກະ ເພິ່ນກະມີແຕ່ວ່າບອກອະນຸສາດອີ່ຫຍັງ ເຮົາກໍບໍ່ຮູ້ດອກ ກິດທີ່ຄວນທຳ ກະລະນີຍະກິດ ອະກະລະນີຍະກິດ ບໍ່ຮູ້ເລື່ອງຫຍັງເລີຍ ເພິ່ນບອກພາສາບາລີ ເຮົາກໍມາ ກໍຍາຄູກໍສອນໃຫ້ເອົາຄອງຜ້າຄອງບາດ ຈັກລາວເວົ້າອີ່ຫຍັງແຫຼະ ປັດໂຕ ເມນາໂຖ ກອກ ກອກ ມານ ມານ ແລ້ວກໍອະທິຖານຜ້າ ສັງຄາຕິງ ຈັກລາວເວົ້າຫຍັງກໍເວົ້າໄປນຳລາວ ຂຽນເອົາໂລດເດ້ ຜູ້ເວົ້າຫັ້ນກໍຈຳຕິດໆຖືກໆ ກໍເຮັດໄປນຳ ຢູ່ມາໄດ້ 3 ວັນ 4 ວັນ ຫິວເຂົ້າບາດ ທຳອິດນັ້ນມັນບໍ່ຢາກ ຍາມມື້ແລງມາ ໝູ່ເພິ່ນເອົາອາຫານລົງມາໃຫ້ເລີຍ ຕຳບັກຫຸ່ງ ທອດຊີ້ນ ບໍ່ຈັກຢາ ບໍ່ຈັກສາລະພັດ ຈັກເຫຼົ້າ ຈັກເບຍ ບໍ່ກິນຈັກແນວເລີຍ ເຫັນບໍ່? ມັນບໍ່ໄດ້ຕ້ອງອາບັດຍ້ອນເດ້ ເຫັນບໍ່? ມັນບໍ່ຢາກ ມັນຊິຢາກ ເພາະມັນອຸອັງສັງຂະຍາ ຍ່າງມ່ວນຄືໄກ່ໃສ່ໄຂ່ ແຕ່ໃຫ້ມັນຄ່ຳ ແຕ່ໃຫ້ມັນແຈ້ງໄວໆ ມັນກໍໄດ້ຍ້ອນມັນຢູ່ເດ້ ບໍ່ຢາກກິນຫຍັງ ສູບຢາກໍບໍ່ຢາກສູບ ມັນຄິດຫຼາຍ ໄດ້ຍ້ອນມັນຢູ່ ຢາສູບກໍຕຽມໄວ້ເປັນຕຸກພຸ້ນ ຊິຕຽມໄວ້ສູບ ມັນຍາກໄປຊື້ ແຕ່ກໍບໍ່ໄດ້ສູບ ສູບຕໍ່ກັນສອງສາມຕອນ ພໍຈະຕໍ່ບາດດຽວ ຄາສອງ ມັນເມົາບາດນີ້ ເມົາ ປະຢາສູບ ໃຫ້ເຂົາເອົາໜີ ຫຼັງ 7 ມື້ຈັ່ງຊິສູບຄືນ ຊິບວດ 7 ວັນ ເປັນຈັ່ງໃດບາດນີ້? ຜ່ານມື້ທີໜຶ່ງໄປ ເຂົ້າກໍບໍ່ຢາກບາດນີ້ ມັນຊິຢາກບໍ່? ມັນກໍໜ້າອາຍເນາະ ເວົ້າຫຍັງກໍບໍ່ເປັນ ໄປບິນທະບາດ ຢ້ານປາເຫ່ຍກໍປ້ອງກັນ ມາສັນເຂົ້າກໍບໍ່ລົງບາດ ຍາປູພັດແຮ່ງກະປູບາດ ຍາປູພັດເວົ້າໄດ້ກ່ອນຊິສັນເຂົ້າ ປະຕິສັງຂາໂຍ ຈັກອີ່ຫຍັງກໍບໍ່ຮູ້ ຍາລະເວົ້າ ເຮົາກໍບໍ່ເປັນດອກ ເບິ່ງແຕ່ປາກເຮົາ ເວົ້າແລ້ວກໍຈົກປັ້ນເຂົ້າ ຕິບເຂົ້າ 20 ຕິບກໍຈົກເບິດຄູ່ຕິບ ຍາປູນັ້ນກໍເປີດແຫ້ງກະແດກເບິດ ຈົກມາແລ້ວ ເຮັດປາກຕີນຍົກແຍກໆ ຄືກັນກາກຊິກິນແມງເມົານີ້ ລາວກໍເວົ້າໄດ້ແນວໃດກໍເປົ່າໃສ່ນຳປາກເຂົ້າ ເຮັດຫຍັງຍາປູ ເສຍພິດເຂົ້າ ຊິບຫາຍ ຄັນເຮົາຍັງຊິເສຍເປັນດອກບາດ ເຮົາກໍໜ້າອາຍແນວ ເຮົາເຮັດປາກຕີນຍົກແຍກໆ ເປົ່າມົ້ວໄປຄືກັນ ແຕ່ກໍສັນບໍ່ໄດ້ ບໍ່ຢາກ ມັນບໍ່ຢາກ ມັນໜ້າອາຍ ມັນຄິດຫຼາຍ ມື້ຕໍ່ມາສອງສາມມື້ມາ ຄິດຢາກ ຄິດຢາກ ກໍຢ້ານເປັນປະຕູ ຍາປູພັດຄູ ກໍເລີຍສຳເລືອງໄປເຫັນຕິບເຂົ້າເຮືອນເຈົ້າຂອງ ຍາປູຢາກໄດ້ຕິບນັ້ນ ໂອ້ຍ ຂອງເຈົ້າມັນຫຼາຍແລ້ວ ເອົາໄປຫຍັງດອກ ບໍ່ຢາກໄດ້ຕິບນັ້ນ ມັນຄືຊິບໍ່ບາບແຮງຕິ ບາດຂອງເຮືອນເຮົາ ກໍເຫັນຖ້ວຍປົ່ນທີ່ເຮືອນເຈົ້າຂອງອີກ ຂໍຖ້ວຍປົ່ນ ຍາປູພັດບໍ່ຢາກໃຫ້ ໂອ້ຍ ເຮົາໄປກິນແນວອື່ນບໍ່ໄດ້ເດ້ ເຮົາຢ້ານເປັນປະຕູ ເຮົາເສຍພິດເຂົ້າບໍ່ເປັນເລີຍ ກິນມາລອງຈຳແຈມໄປ ຮອດຫ້າມື້ ສີ່ຫ້າມື້ມາແລ້ວຫິວເຂົ້າບາດ ໂອ້ ຍາມມື້ແລງມາກໍຢາກ ອັນບັດມື້ເຮົາຢາກ ພວກໝູ່ພັດບໍ່ມາຈັກຄົນບາດ ພວກເອົາເຂົ້າມາສົ່ງຫັ້ນ ມັນໄປຕາຍທາງໃດເບິດ ພວກນີ້ຢາກກິນເຂົ້າ ບໍ່ມາສົ່ງບາດ ໂອ້ຍ ຂຶ້ນກຸດຍາປູ ມັນມີສອງກຸດ ຍາປູກໍນັ່ງສັນອັນ ຂະໜົມໄຂ່ກັບໂອວັນຕິນ ສ່ຳຖ້ວຍ ແຕ່ລະອັນເອົາຂະໜົມໄຂ່ເອົາໃສ່ຖ້ວຍ ຖ້ວຍ ຍາປູຂໍແດ່ນາຈັກກ້ອນ ບໍ່ໄດ້ ເອົາບໍ່ໄດ້ຈັ່ງໃດ ມັນເຕັມພູຢູ່ ຄືຊິຂີ້ຖີ່ແທ້ ກໍເລີຍວ່າ ມັນບໍ່ແມ່ນຈັ່ງຊັ້ນຄູບາ ມັນອຸບາດ ລາວວ່າ ເອົາ ບັດຍາປູຄືບໍ່ອຸບາດ ຂ້ອຍມັນທຳແກ່ເຂົາ ອັນຈັກພັນສາຍາປູຊິທຳແກ່ ສິບຂຶ້ນມາ ໂອ້ຍ ຄືຊິບໍ່ໄດ້ສະແຕກ ກໍນັ້ນກໍເລີຍວ່າ ກໍເລີຍຍອມ ເລີຍບໍ່ໄດ້ສັນ. ພໍມາຮູ້ຈັກແລ້ວ ໂອ້ ຂອບໃຈຍາປູເດີ ທີ່ທຳຂ້ານ້ອຍບໍ່ແກ່. ອາຈານກໍຊິໄປຕ້ອງອາບັດຄືກັນ. ມັນກໍບໍ່ພໍຊິໄດ້ຕ້ອງ ເພາະຫຍັງ? ບຸນມັນຍັງຮັກສາຢູ່ ເຂົ້າໃຈ? ຫຼັງຈາກນັ້ນເຮົາກໍໄປ ເຮົາໄປປະຕິບັດ ປະລິວາດນີ້ແຫຼະ ໄປປະລິວາດນີ້ແຫຼະ. ເຮົານອນຊິ ໃກ້ຊິຮອດມື້ແບບວ່າ ເຮົາກໍອຸກອັນລະສັງຂະຍາໄປຫັ້ນກໍໄດ້ ໄປທຳອິດມັນກໍໄປຄັກຢູ່ ມັນຕື່ນເຕັ້ນເນາະ ໄປເຫັນຫັ້ນນະ ເຫັນຄູບາອາຈານເພິ່ນປະຕິບັດ ເຫັນພະຫຼາຍໆ 500-600 ໂອ້ຍ ໃຈຟູ ຢາກໃຫ້ບ້ານເຮົາເປັນຈັ່ງຊີ້ເດ້ ເມືອງເຮົາເປັນຈັ່ງຊີ້ເດ້ ບາດ ເຮັດຈັ່ງໃດຊິໄດ້ຈັ່ງຊີ້ ເນນນ້ອຍ ເຂົາເຈົ້າຮຽນ ເປັນລະບຽບຮຽບຮ້ອຍ ພະກະງຽບ ໂຍມກະງຽບ ຈັກແມ່ນງາມ ໃສ່ຊຸດຂາວຈັກເພື່ອ ໂອ້ ຄິດໃໝ່ລະບາດ ຢາກໃຫ້ບ້ານເຮົາເປັນຈັ່ງຊີ້ເດ້ ເຮັດຈັ່ງໃດຊິເປັນບາດ ໃຜໄດ້ຊິພາເຮັດແບບຊີ້ຫັ້ນນະ ກໍເບິ່ງຊື່ໆ ໄປເຮັດໄປ ພໍເຮັດໄປແລ້ວ ພໍໄປເດີນຈົງກົມປະຕິບັດອີ່ຫຼີ ບໍ່ເອົາເວີຍ ເຈັບຂາປວດແຂນ ຈັກແມ່ນອີ່ຫ່າຊາຕານຫຍັງມັນຄ້ຳຂາເພິ່ນ ມານັ່ງ ບໍ່ໄດ້ເດ້ ນັ່ງແລ້ວກໍຍ່າງ ຍ່າງແລ້ວມີຜູ້ພາຍ່າງອີກ ພາກໄປນຳ ຂວາຍ່າງໜໍ ຊ້າຍຍ່າງໜໍ ຍົກໜໍ ຢຽບໜໍ ຍ່າງໜໍ ເອົ້າ ພະຊຸມນີ້ມັນບໍ່ເຈັບບາດຈັ່ງໃດ ມາຮຽນຍ່າງ ມັນຕິຢູ່ໃນໃຈນະ ບໍ່ໄດ້ເວົ້າ. ມີອາຈານໜຶ່ງ ຈັກຊື່ແລ້ວ ລືມຊື່ແລ້ວ ອະນາປະເທງອອກຊາ ຂວາຍ່າງໜໍ ໂອ້ຍ ພາມາເຮັດເປັນກິນໝູເດ້ ມັນກໍຢາກແລ່ນເນາະ ມັນກໍຢາກລົ້ມຫັ້ນນະ ບໍ່ຈັກຊິຂີ້ຊິຮາກ ໂອ້ ໃຈບໍ່ດີເລີຍ ອາລົມເສຍແລ້ວບາດນີ້ ເບິ່ງດູ ຄວາມຂວາງ ຍ່າງໄປຍ່າງມາບາດ ຢືນໜໍ ຢາກນັ່ງໜໍ ເອົ້າ ຢາກນັ່ງກະຈົ່ມບາດ ມັນຊິເປັນບ້າກະເບິດໝູ່ພະຊຸມນີ້ບາດ ມັນຄິດ ມັນບໍ່ໄດ້ເວົ້າອອກມາ ໄປນັ່ງບາດ ນັ່ງກະບໍ່ມ່ວນອີກແລ້ວບາດ ບໍ່ຈັກຍຸ້ງ ບໍ່ຈັກຫຍັງກະ ບໍ່ມ່ວນ ຊິເມືອແລ້ວບາດ ຫາທາງເມືອເລີຍບາດ ໝູ່ລະເມືອບໍ່ໄດ້ ເປັນບ້າໃຫ້ສູບເຂົ້າກັນ ເຈັບຫາຍຢາກຫາຍ ໝູ່ກະຕໍ່ກັນບາດ ເຈົ້າປານໃດຂ້ອຍສູບເຮັດຫຍັງ ຂ້ອຍອົດເອົາ ລາວກໍໄປ ໝູ່ກໍຍັງຢູ່ໄດ້ ເອີ ແມ່ນຂອງລາວນີ້ແຫຼະເນາະ ໄປເດີນ ນັ່ງ 30 ນາທີ ໄປຍ່າງໜໍອີກແລ້ວ ໂອ້ຍ ເບື່ອແລ້ວບາດ ສັກພັກໜຶ່ງເຫັນພະອົງໜຶ່ງ ຂໍອະນຸຍາດ ເພິ່ນປວດຂີ້ນະ ເພິ່ນຢືນຢູ່ຊື່ໆ ເພິ່ນກໍເຮັດ ເພິ່ນເຮັດອີ່ຫຍັງເພິ່ນນີ້ວະ ເຮັດຕານ້ອຍສ່ຳແມ່ນ ໄປຫ້ອງນ້ຳ ຕິ່ງຂຶ້ນມາໃນຫົວເຮົາ ໄປເຮັດເປັນຄືກັນ ວ່າຊັ້ນ ນີ້ກໍໄດ້ວ່າ ໄປເຮັດນັ້ນ ເຂົ້າຫ້ອງນ້ຳ ບໍ່ຂີ້ບໍ່ຕົດຫຍັງດອກ ກໍຊິໄປຫຼິ້ນຊື່ໆນີ້ແຫຼະ ຂີ້ຄ້ານໜໍ ໜໍໂລດ ໄປໜໍກໍໄດ້ ກໍບໍ່ສົນ ໄປນັ່ງໜໍຢູ່ຫ້ອງນ້ຳຜູ້ດຽວ ເບິ່ງໂມງກໍຍັງ 10 ນາທີ ກໍຢ່ອງຢ່ອງມາ ກໍຢືນໜໍ ວາງແຜນໄວ້ແລ້ວເດີ ບາດໄປນັ່ງກໍຊິໜໍຄືເກົ່າ ຊິໄປ ເພາະສະນັ້ນ ເນນນ້ອຍຊຸມນີ້ຢ່າຮຽນແບບຂ້ອຍເດີ ເອົາ ຢ່າ ບໍ່ໄດ້ຍິນຂ້ອຍດອກ ບາດນັ່ງກະ ນັ່ງໜໍກະເດີນໄປນຳເນາະ ນັ່ງຮຽບຮ້ອຍແລ້ວ ທ່ຽງຄັກປານນັ້ນແຫຼະ ພະຊຸມອື່ນມັນເຊົາໜໍແລ້ວເດ້ ບາດນີ້ ຕົວມັນໄກໄດ້ຫ້າ ບາດນີ້ ກຶກກັກ ກຶກກັກ ເອົ້າ ຄິດຢາກຫົວເຈົ້າຂອງກໍໄດ້ພະ ມັນເບິດປັນຍາ ບາດນີ້ ໂອ້ ຕິຢູ່ໃນໃຈຜູ້ດຽວຫັ້ນນະ ຢາກຫົວແດ່ກະຕໍ່ກັນເນາະ ຂໍອະນຸຍາດນະ ບໍ່ຈັກຕົດ ບໍ່ຈັກເອື້ອມນຳ ໂອ້ ຈັກແນວໃດລະ ເຮົາກໍຢູ່ນຳຍາກເດ້ ແປັບໜຶ່ງປະມານ 5 ນາທີ ຫຼັບເບິດແລ້ວ ຫຼັບໜໍ ໄປໜໍເຮົາບາດ ໄປເຂົ້າຫ້ອງນ້ຳໜໍໝ່ອງເກົ່າ ໄປ ໃກ້ຊິຮອດໂມງກໍມາອີກ ມານັ່ງຄາວດຽວໜຶ່ງ ສົມຄວນແກ່ເວລາແລ້ວແນ່ ມຶງຊິຮອດໃສ ກໍໄດ້ວ່າ ແຜ່ເມດຕາ ວ່າ ອະຫັງ ສຸຂິໂຕ ໂຫມິ ຂໍໃຫ້ຂ້າພະເຈົ້າຈົ່ງເປັນຜູ້ເຖິງສຸກ ຄິດຈັກຫົວຢູ່ເລີຍ ສຸກໂພດແລ້ວກົວ ມັນຊິແຜ່ໃຫ້ໃຜໄດ້ ເຮັດຈັ່ງໃດບາດ ເຮັດຈັ່ງຊັ້ນແລ້ວບາດ ແຕ່ຍາມກິນເຂົ້າໜໍນີ້ບໍ່ມີພາດເລີຍ ລໍເລີຍ ບໍ່ທັນດັງ ເຈົ້າກະທັງກຽມແລ້ວ ບໍ່ມີຢູ່ ຈຸດປ່ຽນ ໃກ້ຊິອອກກຳ ຍັງສອງມື້ ຈຸດປ່ຽນໄດ້ບາດ ເຈົ້າສຳນັກມາເທດບາດ ມາເທດ ເພິ່ນໃສ່ແວ່ນດຳໆ ບາດເຮົາກໍນັ່ງຢູ່ທາງໜ້າ ຈັກເພິ່ນຊິຫຼຽວໄປທາງໃດ ຄືຫຼຽວເບິ່ງແຕ່ເຮົາບາດ ໂອ້ຍ ຕິງບໍ່ໄດ້ແລ້ວບາດນີ້ ເຮົາກໍເອົາ ອົດຊະນັ່ງໜໍ ເພິ່ນວ່າ ເພິ່ນເທດໄປຈັກໜ່ອຍກໍຊິກາກໜໍ ກໍຊິໄປຫ້ອງນ້ຳໜໍອີກຄືເກົ່າ ນັ່ງຟັງເພິ່ນເວົ້າ ເວົ້າກໍຄືເວົ້າໃຫ້ເຮົານີ້ບາດ ຕອນນັ້ນບໍ່ຮູ້ດອກ ສຳມະທິສະມະຖະຍັງບໍ່ຮູ້ເລີຍ ເພິ່ນກະເທດໄປເທດໄປ ເພິ່ນເວົ້າມ່ວນເດ້ ລູກພະລູກເນນລູກຊີ ເພິ່ນວ່າ ພວກເຮົານີ້ມາບວດດ້ວຍສັດທາ ເພິ່ນວ່າ ບໍ່ໄດ້ມີສັດທາຈັກທີ ຄິດວ່າເວົ້າຕາມໄປຢູ່ແຫຼະ ຊິບວດແຕ່ 7 ມື້ ເພິ່ນເມືອນີ້ກະ 10 ກວ່າ ບາງຄົນກະລາລາຊະການມາບວດ ເພິ່ນວ່າ ບາງຄົນກະລາຄົນຮັກ ບໍ່ແມ່ນຮູ້ຄິດ ກູບໍ່ວ່າເພິ່ນວ່າ ເຮົາລາຄົນຮັກມາບວດ ຊິເອົາເມຍເດ້ ດຽວຊິເປັນຜົວເຂົາເດ້ ເພິ່ນກໍເລີຍບວດປາຊື່ໆຫັ້ນນະ. ບາງຄົນກໍຂ້າມນ້ຳຂ້າມທະເລ ມັນກໍຮູ້ຈັກເນາະ ເຮົາກໍຂ້າມຂອງ ເພິ່ນວ່າ ມາແລ້ວຕັ້ງໃຈປະຕິບັດ ເພິ່ນວ່າຊິມາເຮັດຕາມລີ້ກີ້ຕາມເຊົາ ເຈັບໃຈເລີຍບາດນີ້ ຄືຮູ້ວ່າບາດນີ້ ເວົ້າໃຫ້ເຮົາຄັກໆແລ້ວນີ້ວ່າ ມາໃສ່ແວ່ນດຳໆ ບາດນີ້ ຫຼຽວເບິ່ງແຕ່ເຮົາບາດ ເອົາ ເຮົາກໍບໍ່ກ້າສູ້ເລີຍ ແຂງກະເດເລີຍບາດນີ້ ແຊບ ແຕ່ຊັ້ນບໍ່ ເພິ່ນຮູ້ຈິດເຮົາຄັກໆ ຕິງບໍ່ໄດ້ເລີຍບາດນີ້ ຊິມາເຮັດຕາມລີ້ກີ້ຕາມເຊົາ ຄືຮູ້ຄັກແທ້ ເຮັດຕາມລີ້ກີ້ຕາມເຊົາເວີຍ ຕາຍແລ້ວບັດນາຍ ນາຍ ໂອ້ຍ ຕາຍໂລດ ເພິ່ນກໍເວົ້າໄປ ເວົ້າໄປໃຈອ່ອນເດ້ບາດນີ້ ເຫັນວ່າຈິດໃຈແຂງກະດ້າງ ບໍ່ມີຫູຫ້ອງທຳ ເນາະ ນີ້ບໍ່ຢາກຟັງ ມັນກໍໄດ້ຍິນ ຫູມັນບໍ່ໜວກເນາະ. ນັ່ງນິ່ງບໍ່ຕິງເລີຍເດ້ ແຕ່ກີ້ນະນັ່ງດີ້ນຢູ່ຄືອີ່ຫຍັງນີ້ ມາຮອດນັ້ນບໍ່ຕິງ ມາຟັງເພິ່ນເວົ້າຫັ້ນນະ. ເບິ່ງດູ ເຂົ້າໄມ້ຫັກພັກເສັ້ນໜຶ່ງ ຊົ່ວເຂົາຊິໄດ້ມາ ໄຟໄໝ້ມືໄໝ້ຕີນເຂົາພຸ້ນໃດ໋. ປາດໂທ້ ຄິດເຫັນເລີຍ ຄິດເຫັນອີ່ແມ່ເຖົ້າໃຫຍ່ ແມ່ຂອງແມ່ຫັ້ນ ຂ້າໄກ່ເຈົ້າຂອງລ້ຽງໄວ້ແຕ່ພຸ້ນ ລາວຊິເອົາໄປວັດ ຖຽງກິນຕັບໄກ່ນຳລາວ ມາກອກເອົາໜີ້ຫົວ. ມຶງຢ່າມາກິນຂອງກູເດ້ ກູຊິໄວ້ໃສ່ຖ້ວຍ ກູຊິເອົາລົງວັດ ວ່າຊັ້ນ. ໂອ້ຍ ຖຽງລາວ ເອົາໄປໃຫ້ຫຍັງ ຍັງພໍບໍ່ມີວຽກຫຍັງ ຕີໜັງກະແດ້ງກິນເຂົ້າ ວ່າຊັ້ນເດ້. ມາກອກລາວເຫດອີກ ອອກແສງມາໂລດ ມັນຊິບາບເນາະ ບາບຈັ່ງໃດເນາະ ໄກ່ກໍໄກ່ເຮົາ. ໂອ້ ຄິດເຫັນອອກມາເລີຍບາດນີ້. ປາດໂທ້ ເຮົາບໍ່ແມ່ນພີ່ແມ່ນນ້ອງ ເຂົາເຈົ້າຢາກໄດ້ບຸນນຳ ເຮົາຊິເອົາບຸນຫຍັງໃຫ້ເຂົາລະບາດນີ້. ເຂົ້າທຸກຄຳທີ່ເຮົານຳປ້ອນໃສ່ປາກ ແສນລຳບາກ ເຂົາເຮັດນາຍາມໜ້າຝົນ ທັງແຕ່ຫວ່ານປັກດຳທຸກກໍທົນ ເຮົາເປັນຄົນເຂົາໃຫ້ມາວ່າພໍບຸນ ໃນຕົວເຮົານະມີບຸນຢູ່ຈັກຢ່າງທີ່ຈະສ້າງຕອບແທນເຂົານຳເຂົາ ບໍ່ແມ່ນມີແຄ່ຜ້າເຫຼືອງຂະໜົມເມົາໜ້າທີ່ເຈົ້າປະຕິບັດທຳນຳຕອບແທນ. ຈິບຫາຍແລ້ວກູບາດນີ້ ບາບບໍ່ມີໝ່ອງໄວ້ແລ້ວບາດນີ້. ໃຈອ່ອນໂຍກໆເລີຍບາດນີ້. ເອົ້າ ຍັງສອງມື້ກູຊິເອົາຄັກໆເພິ່ນວ່າບາດນີ້ ຊິບໍ່ບິດກັນດອກ. ນັ່ງຟັງເພິ່ນເວົ້າ ຟັງເວົ້າໄປກະໃຈອ່ອນ ຄ່ອຍໄປ ຄ່ອຍໄປ ໜ້ອຍລົງ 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 ກຶບເລີຍບາດນີ້ ບໍ່ຮູ້ເລື່ອງຫຍັງເລີຍບາດ. ມືນຕາຂຶ້ນມາເຂົາໜີເບິດລະ ພະ 500-600 ໂຍມ 700-800 ໄປເບິດ ເຈົ້າຂອງມານັ່ງຢູ່ຜູ້ດຽວລະ. ເອົ້າ ກູເປັນຫຍັງເພິ່ນວ່າ ສິນຈັບບໍ່ ເພິ່ນວ່າ ມັນແປກໆ ມັນເຢັນ ມັນກະຕົນກະໂຕເຮົານະ ແບບຈິດໃຈມັນບໍ່ແມ່ນເຮົານະ ທີ່ມັນແບບມັນເປັນວູບໆວາບໆຫັ້ນນະ ແບບມັນມ່ວນໆ ໄປເລີຍ. ໂອ້ຍເນາະ ມັນຄືຄັກແທ້ ບໍ່ໄປບາດ ນັ່ງຕໍ່ ນັ່ງຕໍ່ປຶບລົງ ມັນກໍເປັນອີກບາດ. ເຮົາເຮັດອີ່ຫຼີເດ້ບາດ. ແຕ່ກີ້ເພິ່ນວ່າພອງໜໍຍຸບໜໍ ເຮັດເຮັດຫົວປຸ້ງແວກປຸ້ງແວກ ເພິ່ນວ່າ ເຮັດຫຼິ້ນໄປຊື່ໆນີ້ລະ. ໂອ້ ເຮັດປະຕິບັດນີ້ລະ ມາເຮັດອີ່ຫຼີບາດ. ເຈົ້າເຖົ້າ ມັນກະສຸກ ມັນຂົນລຸກຢູ່ໃດ໋. ເຈົ້າ ໂອ້ ເຮັດສອງສາມບາດເທົ່ານັ້ນແຫຼະ ມັນກະຊິເປັນອີກ ມັນບັນຍາເດ້ບາດ ຄືຊິມີຜີມາແບບວ່າເນາະ ສຽວໆ ມືນຕາຂຶ້ນ ມືນຕາຂຶ້ນກະບໍ່ມີຫຍັງ ເຮັດໃໝ່ ເຮັດໃໝ່ກະເປັນອີກ. ໂອ້ຍ ຢູ່ບໍ່ໄດ້ເທົ່ານັ້ນຕົວະ ບາດຢ້ານຜີມາ ໂອ້ຍ ໄປແທນພະບາດ ຜີບໍ່ກ້າມາ ມັນຄາພະບາດ ໄປນັ່ງຕໍ່ອີກ ກະເປັນອີກບາດ ຫັນຫຼັງໃຫ້ພະບາດ ບໍ່ກ້າມາທາງຫຼັງ ມັນຄາພະບາດ. ນັ່ງນີ້ ມັນຢູ່ທາງໜ້າ ກໍຄືມັນມີຫຍັງຢູ່ທາງໜ້າ, ນັ່ງຫຼັບຕາໄປ ຄືມັນໝູນຢູ່ຈິດຢູ່ ໄປແມ່ກົວບາດ ໂອ້ຍ ກຸຕິບາດ ນັ່ງຢູ່ຫັ້ນເບິດ. ເອີ ຫຼວງປູ່ນະ ໂອ້ຍ ຜູ້ມີບຸນລາວວ່າ ວ່າມີບຸນຈະໄດ້ນັ່ງຊື່ ເຂົາມີບຸນ ເພິ່ນນີ້ເປັນບ້າ ແຕ່ບໍ່ຄິດໃນໃຈນະ ເອົາເງິນມາໃຫ້ເຮົາພ້ອມ ເອົາຜ້າມາຖວາຍ ຂໍບຸນນຳນະ ຈິບຫາຍແລ້ວ ກູບາດ ຍາປູ່ນີ້ເຕັມບາດ ເພິ່ນວ່າ ເພິ່ນຄິດໃນໃຈນະ. ໂອ້ ມັນບໍ່ໄດ້ເປັນງ່າຍໆເດ້ຄູບາ ລາວວ່າ ນີ້ພະຊຸມນີ້ເບິ່ງເຂົານັ່ງຫົວຂີຫົວຂວານຢູ່ນຳລາວເຮີຍ ເຂົາບໍ່ໄດ້ເປັນຄືເຈົ້າເລີຍ ເຈົ້າມັນມີບຸນຫຼາຍເດ້. ໂອ້ ບາດນີ້ອຸກອັ່ງໄດ້ບຸນຕາຍຫຍັງເນາະ ບາດນັ້ນອຸກອັ່ງຈັກແຕ່ໃດ ເຫັນແມ້ລາວວ່າ ໂອ້ຍ ມານັ່ງໃກ້ໆຂ້ອຍເດີ ຄັນຊິໃຫ້ເຮັດ ຂ້ອຍກໍຢ້ານໄດ໋ວ່າ ມັນເປັນຫູວ່າ ບໍ່ຢ້ານ ເຮັດໂລດ ມານັ່ງ ມັນກໍຊິນັ່ງນຳໃກ້ໆ ເຮັດວ່າ ເຫັນກໍເປັນໂລດແລ້ວ ມັນຊິໄປຍາກ ມັນເປັນຊູ້ ຂົນລຸກຂົນພອງນະ ເປັນຕ່າງໆນານາ ບາດນີ້ຫົວ ເຂົາວ່າເຊົາບາດ ວ່າມັນຕິດແລ້ວເດ້ບາດ ສະຕາດຕິດແລ້ວ ໂອ້ຍ ເຮັດແນວໃດບາດ ນ້ຳຕາອອກບາດ ເຮັດແນວໃດກໍຢາກເຮັດຕໍ່ຫັ້ນນະ. ໂອ້ ອອກພັນສາພຸ້ນແຫຼະເຂົາວ່າ ໂອ້ຍ ຂ້ອຍກໍຊິສິກແລ້ວ ກໍເລີຍວ່າ ອັນ ມັນມີໝ່ອງໃດເຂົາເຮັດ ຢູ່ນີ້ແຫຼະ ເພິ່ນວ່າ ໃຜມາຈຳພັນສານີ້ ເພິ່ນຊິມີກຳມະຖານ 80 ອົງ ວ່າຊັ້ນ ມາເຮັດແບບເກົ່ານີ້ ວ່າຊັ້ນ ແມ່ນ ເພິ່ນວ່າ ຫ້ວຍ ຂ້ອຍຢູ່ນຳໄດ້ບໍ່? ໄດ້ ບໍ່ສິກເທົ່ານັ້ນແຫຼະເວີຍ ບາດນີ້ ເມື່ອບອກເທີວ່າບໍ່ສິກ ຊິຢູ່ອີກພັນສາໜຶ່ງ ມັນຂາດ ກໍເລີຍຢູ່ ຢູ່ຕໍ່ກໍສະຕາດຍາວເລີຍບາດ ເທົ່າຄູ່ມື້ນີ້ຍັງບໍ່ທັນໄດ້ສິກຊ້ຳບາດ ມັນມ່ວນຢູ່ຕົວບາດ ນີ້ ບາດນີ້ວ່າ ໄດ້ຈາກອັນນີ້ ຫຼັງຈາກອອກພັນສາມາກໍຈັບເລີຍວ່າ ເທີມາຫາກໍບໍ່ໄດ້ສົນ ບໍ່ໄດ້ສົນ ປ່ອຍເລີຍ ໃຜຢາກໄດ້ກໍເອົາໂລດບາດນີ້ ໃຫ້ເມຍເປັນທານ ທານລ່ວງໜ້າ ແຕ່ບໍ່ທັນໄດ້ເອົາກັນພໍແຮງດອກ ອີສໍອີຫຍັງນະ ກໍໄດ້ຈາກຄວາມທີ່ວ່າ ຈາກປະຕິບັດທຳ ທັງໆທີ່ຕອນນັ້ນນະ ພະອາຈານບໍ່ໄດ້ຕ້ອງບາດເລີຍ ບໍ່ໄດ້ຕ້ອງເລີຍ ທັງໆທີ່ບໍ່ຮູ້ ແຕ່ກໍບໍ່ໄດ້ຕ້ອງ ທຳລາຍຄືນຫຼັງຄືນ ເອີ ວ່າ ນີ້ແຫຼະຄູບາອາຈານ ບາງບ່ອນເຮົານະເຂົ້າກຳນະ ເຄັ່ງຕັ້ງແຕ່ໃນການກົດເພິ່ນຫັ້ນແຫຼະ ບາງບ່ອນເຂົ້າໄປຮ່ວມໃສ່ຄານນັ້ນກໍບໍ່ໄດ້ ໃນຫ້ອງກາກໂລດ ເຂົ້າຮ່ວມຫ້ອງນ້ຳກໍບໍ່ໄດ້ ບາດໄປຫາຂຸດຂຸມຂີ້ ບໍ່ຂໍອະນຸຍາດ ໂອ້ຍ ມັນແປກຕົວະອັນນັ້ນນະ ໄປເຄັ່ງແຕ່ໃນຂໍ້ໄດ້ບາດນີ້ ຂໍ້ອັນວັດເພິ່ນຫັ້ນແຫຼ້ວ ແບກນະ ແບກວິໄນ ອັນນັ້ນບໍ່ໄດ້ຖືວິໄນ ແຕ່ບາດນີ້ ບາດມາສະມາທານວັດແລ້ວ ເພິ່ນໄປຫານຳເອົາມາສະມາທານບາດນີ້ ບາງບ່ອນ ບາງພວກເຄີຍເຫັນແລ້ວ ເຄີຍເຫັນພວກມາປະຕິບັດລຸ້ນຫຼັງໆນີ້ແຫຼະ ທັງໆທີ່ຕົ້ນກຳເນີດທີ່ສຸດ ຄືວ່າອາຈານກັບພະອາຈານແກ້ວອຸດອນ ອາຈານແກ້ວອຸດອນນຳມາທາງໜອງສະພັງ ພະອາຈານນຳມາທາງເມືອງສະຄອນ ປະຕິບັດ ຈັ່ງໄດ້ຍາວມາຮອດທຸກວັນນີ້ ລຸ້ນຫຼັງມາລູກສິດລູກຫາແຕກຈ່າຍກັນ ສຶກສາມາຫາເອົາແລ້ວບາດນີ້ ໂອ້ຍ ເຄັ່ງໆຈົງຂຶມ ອັນສຸດທ້າຍໄປເປັນຜົວເຂົາໝົດແລ້ວ ອັນພວກເຄັ່ງໆຈົງຂຶມຫັ້ນ ພວກຍັງຢູ່ນີ້ກໍຈັກຊິລອດຫຼືບໍ່ລອດ ເປັນນັ້ນແຫຼະ. ນັ້ນຄືເຮົາບໍ່ໄດ້ຄວາມບໍລິສຸດເກີດຜົນຂອງທຳມະຊາດ ເຫັນບໍ່? ເຮົາຊິເຄັ່ງແຕ່ອັນນີ້ ແຕ່ການປະຕິບັດກໍບໍ່ເອົາ ລຸ້ນຫຼັງກໍແຕກສະຫຼຸບບຸບພາຍ ກາຍເປັນປະລິວາດພານິດແລ້ວ ກາຍເປັນຫາເບ້ຍໄວແລ້ວ ທຸກສິ່ງຢ່າງເປັນໄປ ມັນບໍ່ເປັນໄປເພື່ອຄວາມຈະເລີນນະ ເປັນໄປເພື່ອຄວາມເສື່ອມ. ແຕ່ກ່ອນພະອາຈານໄປເຮັດ ເຮັດແນວໃດ? ແຕ່ກ່ອນບໍ່ທັນມີບາລະມີ ພະອາຈານພະມາລວມກັນນະ ເຮົາໄປບິນທະບາດຈັກ 3 ວັນ ຂຶ້ນມານັດແລ້ວ ພະລວມກັນໄປບິນທະບາດ ບອກຂ່າວໂຍມ ເປັນຫຍັງຈຶ່ງໄປ? ອາຫານບໍ່ພໍ ເຮົາບໍ່ມີບາລະມີ ພໍໄດ້ເຂົ້ານ້ຳຊ້ຳປາອາຫານ ແລ້ວກະບາງເທື່ອກະຈະຕຸປັດໄຈທີ່ເຂົາຖວາຍມາ ຖວາຍມານັ້ນບໍ່ແມ່ນຫຍັງໃດ ມື້ເຮົາເຊື່ອມທາງກັນ ເຮົາຍັງໄດ້ໄປມົນພະມາ ເຮົາກໍໄດ້ເຕີມນ້ຳມັນໃຫ້ເພິ່ນຕ້ອງຖວາຍ ຄັນຊັ້ນເຮົາກໍໄດ້ເສຍ ກໍບໍ່ໄດ້ຄຸ້ມ ພະອາຈານເຮັດແນວນັ້ນ. ແຕ່ພໍເຮົາພັດທະນາມາ ເຮົາເຮັດມາເລື້ອຍໆ ຍາດໂຍມກໍເຫັນປະໂຫຍດ ກໍມີຜູ້ມາຖວາຍພັດຕາຫານ ຄືທຸກວັນນີ້ ຄື 10 ມື້ນີ້ຊິມີເຈົ້າພາບອາຫານແທບທຸກວັນ. ເຈົ້າພາບອາຫານ ຢ່າງເຊັ່ນມື້ໜຶ່ງເຂົາຊິຖາມວ່າມື້ໜຶ່ງເທົ່າໃດ 10 ລ້ານ ເຂົາກໍປັດໄຈໃຫ້ 10 ລ້ານກຸ້ມ. ເພາະສະນັ້ນ ໄປບິນທະບາດໃນບາດນີ້ ມັນມີ ແລ້ວຊິໄປເຮັດຫຍັງລະ? ໄປບິນທະບາດກໍເພື່ອຊິເອົາອາຫານ ໃນເມື່ອອາຫານມັນມີ ແລ້ວຊິໄປເຮັດຫຍັງລະ? ປະຕິບັດມັນ ຕື່ນມັນມາຕັ້ງແຕ່ເດິກໆ ຜົນບໍ່ດີໃຫ້ມັນຕາຍ ບໍ່ຕາຍໃຫ້ມັນດີ ທີ່ເກີດໃໝ່. ອັນນີ້ ໂອ້ຍ ໄປຫານ້ຳໃນເຊົ້າເດີ ໄປໄຕສິກຂາໃນຫ້ອງໂກກຢູ່ແລ້ວເພິ່ນ ລະຄັ້ງດັງທີ 145 ຕາຍ ກູຕາຍເດີ ລະບັດມາຜິດວັດບໍ່ ຖືກຄັກປານຫຍັງ. ນິມົນເດີຫຼວງພີ່ ຄັນຢາກລອງ ວັນທີ 15 ເຈີກັນ. ບໍ່ໄດ້ໄປເດ້ ວ່າຊິມີແຕ່ຊິເມືອ ເຫັນບໍ່? ແຕ່ພໍມັນກຸ້ມກັນນະ ພະອາຈານກໍບໍ່ໄປ. ກໍພັດທະນາມາເດ້ໂຍມ ບໍ່ແມ່ນວ່າງ່າຍໃດ ລົ້ມລຸກຄຸກຄານ. ເຖິງຂັ້ນໃດແຕ່ກ່ອນນະ ໄປຫາເຮັດລວມໄວ້ ເຮັດລວມໄວ້ ລວມໄວ້ ໄດ້ເງິນພໍກຸ້ມຄ່າຊື້ອາຫານນະ ມາ ບໍ່ຢ້ານໄປສຳງານ ເພິ່ນວ່າ ເຫັນບໍ່? ຫາກິນເຂົ້າແຈກກໍເກັບໄວ້. ແຕ່ດຽວນີ້ບໍ່ໄດ້ຍາກ ພໍຮອດມື້ຈົບ ເຂົາກໍຈອງໄວ້ແລ້ວ ເຈົ້າພາບ ຂະໜາດຂໍມື້ໜຶ່ງສອງມື້ວ່າກັນໄປ ເບິດແລ້ວບໍ່ ເບິດແລ້ວ ຈົບ ຖ້າປີໜ້າ. ແຕ່ຢ່າລືມນະ ໄປໄຕສິກຂາເຂົ້າປຽກບໍ່ໄດ້ກິນດອກ. ເປັນຫຍັງຈັ່ງບໍ່ໄດ້ກິນ? ບໍ່ມີ ບໍ່ມີໂພດ ເຂົາບໍ່ໃຫ້ເຮັດ. ບໍ່ແມ່ນໄປກິນແຊບນອນຫຼັບ ໄປປະຕິບັດ. ອາຈານຕັດເອົາເລີຍ ເຂົ້າປຽກບໍ່ຕ້ອງສອນ ແມ່ຄົວເກີດຕົກງານ ຕັດໄປ. ບໍ່ແມ່ນຊິແຈ້ງວ່າເຂົ້າປຽກເດີ ວ່າປະນຳກັນ ມາບອກວັດຍັງບໍ່ທັນແລ້ວ ເຂົ້າປຽກກັນມາ ຄົນອາຍບໍ່ກິນເຂົ້າປຽກເຂົາເຈົ້າ ນັ້ນແຫຼະ. ເພາະສະນັ້ນພວກເຮົາປ່ຽນເດີ ແບບວ່າບໍ່ເອົາ ແບບຊິມັນເສຍຫາຍເບິດເລີຍນະ ເຂົ້າໃຈບໍ່? ນີ້ຄືມັນໄດ້ຈາກສິ່ງນີ້ ຈິດໃຈມັນກໍເລີຍ ໂອ້ ມັນມີຄວາມສຸກ. ແລ້ວກໍທຳມາຕະຫຼອດ ດຽວນີ້ແຮງຢູ່ວັດພະອາຈານນະ ປະລິວາດທຸກວັນທີ 10 ຂອງເດືອນ ວັນທີ 10 ໄປຮອດ 19 ວັນທີ 19 ແມ່ນມື້ອອກຂອງພະ ຈັດເບິດປີ ສະເພາະງານພາຍໃນນະ ແຕ່ງານໃຫຍ່ນີ້ ໜ້າພັນສາ ຫຼັງພັນສາ ແບບຊີ້ແຫຼະ. ເຮັດບໍ່ ຈັດເປັນມາດຕະຖານເລີຍ ບໍ່ຕ້ອງຫາເຮັດ ກວາງຍາມໃດກໍເຮັດບໍ່ກວາງ ທຸກຢ່າງຂອງພະອາຈານຫາມື້ບໍ່ຄືໝູ່. ຄັນກະຖິນກໍເດືອນ 12 ເພັງ ມື້ເພັງພຸ້ນແຫຼະ ໃຜຢາກມາປັກກໍປັກ ຍົກເວັ້ນວ່າມັນເຫດສຸກເສີນ ຢ່າງເຊັ່ນພວກອາເມລິກາເຂົາເຈົ້າມາ ເຂົາເຈົ້າກໍຊິກັບບໍ່ທັນ ເຮົາກໍເລີຍທອດໃຫ້ກ່ອນ. ຖ້າບ້ານເຮົານີ້ ໃຜຢາກປັກກໍສ້າງເດືອນ 12 ເພັງ ມື້ທອດງ່າຍໆ ບໍ່ຕ້ອງໄປຫາມື້ຫຼາຍເທື່ອ ຫາເທື່ອດຽວມັນແລ້ວໂລດ ບໍ່ຕ້ອງໄລ່ ບໍ່ຕ້ອງໄປຫາເຮັດຊອງເຮັດຫຍັງມາແຜ່ອີກ ເພາະມັນເບິດຍຸກເຮັດຊອງແລ້ວ. ຊຸມື້ນີ້ໂພສບາດດຽວເທົ່ານັ້ນແຫຼະ ຈົບ ຮູ້ກັນເບິດໂລກຫັ້ນນະ. ເຮັດແນວນີ້ ພະອາຈານ ມັນຄິດຕ່າງໝູ່ຫັ້ນນະ ແລ້ວບາດນີ້ ມັນກໍເລີຍໄດ້ຕົວນັ້ນແຫຼະ ໄດ້ຄວາມສຸກຈາກການຢູ່ປະລິວາດຕົວນັ້ນ ກໍຕໍ່ມາຈົນເຖິງປັດຈຸບັນ. ອັນນີ້ເລົ່າຄວາມຫຼັງໃຫ້ຟັງ. ທີນີ້ປະລິວາດ ເພື່ອຊິອອກຈາກອາບັດ ອາບັດສັງຄາທິເສດ ທັງ 13 ຂໍ້ ອອກໄດ້ໂດຍການຢູ່ປະລິວາດ. ຖ້າເຮົາບໍ່ຢູ່ປະລິວາດ ຕິດໂຕຢູ່ຫັ້ນ ສິກໄປ ມັນກໍນຳໄປໃໝ່. ມີຫຼາຍຄົນນັ້ນແຫຼະ ເພິ່ນສິກໄປ ສິກໄປແລ້ວບໍ່ຢູ່ດີ ບາດນີ້ມີແຕ່ແນວເປັນ. ແທ້ແລ້ວເພິ່ນຜິດອາບັດສັງຄາທິເສດ ກັບສີກາທີ່ແຫຼະ ເມຍເພິ່ນນັ້ນແຫຼະ ເພິ່ນຕໍ່ກັນ ແຕ່ບໍ່ທັນໄດ້ສິກປີ. ຄຸຍກັນຮຽບຮ້ອຍ ຕົກລົງໂອເຄແລ້ວກໍອອກໄປເອົາກັນ. ມັນສັງຄາທິເສດ ມັນບໍ່ກິນງົວ ຊິໄປກິນໃຜລະ ມັນຍອມເພິ່ນ ເມຍເພິ່ນກໍຕ້ອງສັງຄາທິເສດນຳກັນ ງາມປານຫຍັງບາດນີ້ ເຂົ້າໃຈບໍ່? ໄໝບາດມັນໄໝ ເຂົ້າໃຈບໍ່? ຄັນຜູ້ໃດສິກໄປຄິດໄດ້ກໍມາບວດໃໝ່ເດີ ເຂົ້າໃໝ່ຍັງໄດ້ຢູ່ ເຂົ້າໃຈບໍ່? ນັ້ນແຫຼະ ມັນຈັ່ງບໍ່ຈະເລີນ. ສັງເກດບໍ່ ຊຸມື້ນີ້ ສິນແຮ່ງຮ້ານ ຈານແຮ່ງຮ້າຍ ສຽງນ້ອຍສັກເຂົ້າເບືອກ ເພິ່ນຜິດສິນ ເອົາ ມັນກໍຍັງນຳໃໝ່ຢູ່ຫັ້ນນະ. ຕ່າງເດ້ ເຂົ້າໃຈບໍ່? ນີ້ຄືອອກໄດ້ໂດຍການຢູ່ປະລິວາດ. ແລ້ວກໍຕໍ່ມາອີກ ອາບັດອີ່ຫຍັງ? ອາບັດຕຸນາ ທຸກອາບັດຄືກັນນັ້ນແຫຼະ ຄືອາບັດປາລາຊິກ ສັງຄາພິເສດນີ້ແຫຼະ ແຕ່ວ່າມັນບໍ່ເຖິງທີ່ສຸດຫັ້ນນາ. ຢ່າງເຊັ່ນ ພິກສຸຂ້າມະນຸດໃຫ້ຕາຍ ຕ້ອງປາລາຊິກຈັ່ງຊີ້ນະ ແຕ່ຂ້າບໍ່ຕາຍເດ້ຊັ້ນ ມັນຄືກໍຕ້ອງຕຸນໃຈ ແມ່ນບໍ່? ຫຼືວ່າ ໄອ້ພິກສຸຊັກຊືເດ້ ໃຫ້ເຂົາເປັນຜົວເປັນເມຍກັນ ມັນຕ້ອງສັງຄາພິເສດຈັ່ງຊີ້ນະ. ແຕ່ຖ້າຊັກຊືກະເທີຍເອົາກັນເດ້ ກໍຕ້ອງຕຸນໃຈ ມັນກໍຈັ່ງຊີ້ ມັນກໍລອງໆກັນໄປ. ແຕ່ອາບັດຊຸມນີ້ນະ ໄດ້ແກ່ການເທສະນາບັດ ການສັກວາຕາເດ້ ຄືປົງອາບັດນະ. ເຫັນບໍ່ ຍາຄູແມ່ອອກຊິເຮັດ ຍາຄູຂອງຄົນຄືກັນ ຈິດຈັກສັບປະຕາ ປະຕິໂລໂລເພມິ ເພິ່ນເວົ້າອີຫຍັງກໍວ່າ ອັນນັ້ນເພິ່ນສະແດງອາບັດຫັ້ນນະ ເພິ່ນບອກຫັ້ນນະ. ຄັນແມ່ນວ່າພາສາບ້ານເຮົາກໍຖາມກັນບອກກັນຫັ້ນນະ ສັບປະຕາ ປະຕິໂລອະໂລເຈມິ ສັບປາຄາລຸລະໂຫການັງ ປະຕິໂຍໂລເຈມິ ອະຫັງພັນເຕ ສັບພະມູລານານັງ ວັດຖຸປາໂຍ ອະປັດຕິໂຍ ອະປະສິດຕາ ຕຸມຫະມູເລ ປະຕິເທເສມິ ທັງກະປັດສະສິ ອາວຸໂສຕາ ປະຕິໂຍ ອຸປະສະກະມະພັນເຕ ປັດສາມິ ເພິ່ນວ່າໃຫ້ເວົ້າກັນ. ຄວາມໝາຍກໍຄືກັນວ່າຕ້ອງອາບັດຫຼາຍເທົ່ານັ້ນ. ສັບປາຄາລຸລະໂຫກາ ສັບປະແປວ່າຫຼາຍ ຄາລຸລະແປວ່າໜັກ ໂຫກາເບົາ ທັງໜັກທັງເບົາເລີຍວ່າຊັ້ນ ຫຼາຍ ນານາວັດຖຸຫຼາຍ ເພິ່ນວ່າ. ປັດສະສິ ອາວຸໂສຕາ ປະຕິໂຍ ເຈົ້າເຫັນແລ້ວບໍ່ ອຸປະສະກະມະພັນເຕ ໂດຍຂ້ານ້ອຍ ບໍ່ມີຮູ້ແລ້ວວ່າຊັ້ນເດ້. ມາແລ້ວກໍປະຕິຍານກັນເດ້ ນະພູລັງກະລິດສາມິ ນະມູລັງພາສິດສາມິ ເພິ່ນວ່າ ນະພູລັງຈິນຕະຍິດສາມິ ຂ້ານ້ອຍຊິບໍ່ເຮັດອີກ ເພິ່ນວ່າ ຂ້ານ້ອຍຊິບໍ່ທຳອີກ ຊິບໍ່ເວົ້າອີກ ເພິ່ນວ່າເດ້ ພາສິດສາມິ ຊິບໍ່ເວົ້າອີກ. ທາງນີ້ກໍສາທຸ ສາທຸ ໄປແລ້ວກໍຕັກກັນຄືເກົ່າ ເຫັນບໍ່? ອັນນີ້ຄືອາບັດເບົາລົງມານະ ຕ້ອງເປີດຢູ່ຫັ້ນກະ ພວກນິດສິດທິ ປາຈິດຕີ ໄປຈັ່ງຊີ້ນະ ຫຼືວ່າທຸກກົດ ທຸກພາສິດ ທຸກກົດກໍບໍ່ແມ່ນວ່າທຸກຂໍ້ດອກຫັ້ນນະ ຄືເຮັດບໍ່ດີຫັ້ນນະ ທຸກບໍ່ດີຫັ້ນນະ ຢ່າງເຊັ່ນ ກໍ່ໃຫ້ໝູ່ເສຍຫາຍ ນີ້ກໍທຸກກົດຈັ່ງຊີ້ນະ ບໍ່ດີຫັ້ນນະ ເຮັດໃຫ້ໝູ່ເສຍຫາຍຫັ້ນນະ ກໍທຸກພາສິດຈັ່ງຊີ້ນະ ໄລ່ລົງໄປອາບັດ. ແຕ່ວ່າທີ່ເຮົາມາເຂົ້າປະລິວາດນີ້ ກ່ຽວກັບສັງຄາພິເສດໂດຍຕົງ ອາດຈະບອກ ແຕ່ກໍບໍ່ຕ້ອງ ກໍບໍ່ເປັນຫຍັງຫັ້ນນະ. ທີນີ້ ໄອ້ປະລິວາດນີ້ມີສອງປະເພດ ມີສອງປະເພດເດີ. ປະເພດໜຶ່ງຫັ້ນ ໄອ້ປະລິວາດສຳລັບໂຍມ ເພິ່ນເອີ້ນວ່າທິດຖິຍະປະລິວາດ. ພວກຕ່າງສາສະໜາ ອັນຍະເດຍລະຖີຫັ້ນນະ ເຂົາຊິເຂົ້າມາເປັນ ນັບຖືພຸດທະສາສະໜາ. ພະພຸດທະເຈົ້າເພິ່ນໃຫ້ຢູ່ປະລິວາດ 4 ເດືອນຢ່າງໜ້ອຍ ເພິ່ນເອີ້ນທິດຖິຍະປະລິວາດ. ຢູ່ຝຶກກ່ອນນະ ແລະ ອີກປະເພດທີສອງ ຄືປະລິວາດປົກກະຕິທີ່ພະພິກສຸບວດໃນທຳວິໄນນີ້ ທີ່ຕ້ອງປຸບອາບັດ ອັນໄດ້ແກ່ອາບັດສັງຄາພິເສດ ມີສອງຢ່າງເນາະ ປະລິວາດນະ. ແລະ ບາດນີ້ເຮົາເອົາເປັນຕົວໜັງສື ປະລິວາດນະ ໄອ້ສອງປະເພດ ມີສີ່ຢ່າງ. ຢ່າງທີໜຶ່ງຄື ອັບປະຕິສັນນະປະລິວາດ ປະລິວາດສຳລັບພິກສຸຜູ້ຕ້ອງປຸບອາບັດ ແລະ ເຂົາເຈົ້າບໍ່ໄດ້ປິດບັງໄວ້ ໝາຍເຖິງຕ້ອງອາບັດສັງຄາພິເສດ ແລະ ບໍ່ໄດ້ປິດບັງ ແລະ ບອກພິກສຸອື່ນເລີຍ ຄືປົງອາບັດຫັ້ນແຫຼະ. ອັນນີ້ຄືບໍ່ໄດ້ປົກປິດ ອັນນີ້ຄືບໍ່ໄດ້ປົກປິດ ແລ້ວກໍເຂົ້າມານັບໄດ້ເລີຍ. ໝາຍຄວາມວ່າເຮົາຕ້ອງນຳເຂົ້າມາພິກສຸອົງໜຶ່ງ ຄຸມຜ້າສະຫວຽງບາ ໄປປົງອາບັດ ຫຼືວ່າບອກເພິ່ນວ່າ ຄັນເພິ່ນພັນສາຫຼາຍກວ່າເຮົາກໍກາບ ຄັນພັນສາໜ້ອຍກວ່າກໍຍົກມືໃສ່ກັນວ່າ ໂອ້ ຂ້າແຕ່ທ່ານຜູ້ຈະເລີນ ຫຼືວ່າຄູບາ ຂ້ານ້ອຍຕ້ອງອາບັດເດ້ ອາບັດສັງຄາພິເສດ ຂໍ້ໃດຂໍ້ໃດບອກວ່າທຸກເລີຍ. ອັນນີ້ຄືເຮົາບໍ່ໄດ້ປົກປິດ ແລ້ວກະບໍ່ໄດ້ຢູ່ປະລິວາດ ຄືຂໍມານັບເລີຍ. ອັນນີ້ ແລະ ບາດນີ້ ອັນທີສອງ ອັນທີໜຶ່ງ ອັບປະຕິສັນນະປະລິວາດ ອັນທີສອງ ປະຕິສັນນະປະລິວາດ. ປະລິວານສຳນັກພິກສຸຜູ້ຕ້ອງໂທດກໍບາດ ປົກປິດໄວ້ ຄືເຮົາບໍ່ໄດ້ສະແດງອາບັດນະ ເຮົາປົກປິດໄວ້ ແລ້ວແຕ່ ແຕ່ລະປີລະປີ ແລ້ວແຕ່ຄືປົກປິດ. ແລະ ປະການທີສາມ ສຸທັນຕະປະລິວາດ ປະລິວາດທີ່ພິກສຸຜູ້ຕ້ອງໂທດອາບັດແລ້ວ ປົກປິດໄວ້ ມີສ່ວນເທົ່າກັນ ແລະ ກໍບໍ່ເທົ່າກັນ ທີ່ເຮົາປົກປິດນະ. ແລະ ອັນທີສີ່ ສະໂມທານປະລິວາດ ປະລິວາດສຳລັບພິກສຸຜູ້ຕ້ອງໂທດອາບັດ ແລະ ກໍປົກປິດອີກ ຕົວນີ້ ຕ່າງທີ່ປົກປິດ ຕ່າງວັດຖຸທີ່ຕ້ອງ ມາພິຈາລະນາເບິ່ງໃນສີ່ຢ່າງ ແລະ ມີຢ່າງດຽວທີ່ບໍ່ໄດ້ປົກປິດ ອາບັດທີ່ເຮົາບໍ່ໄດ້ປົກປິດ ສາມຢ່າງຫຼັງຄືປົກປິດທັງເບິດ. ແລະກະບ້ານເຮົາຊຸມື້ນີ້ນິຍົມເຂົ້າກັນແບບສາມຢ່າງຫຼັງ. ອັນທີໜຶ່ງນັ້ນປາກົດວ່າຫາຍໄປ ບໍ່ຄ່ອຍມີໃຜ ບໍ່ຄ່ອຍເຫັນໃຜຈັກນະ. ເປັນຫຍັງລະຈຶ່ງເປັນຈັ່ງຊັ້ນ? ເພາະວ່າພະເຮົາຊຸມື້ນີ້ບໍ່ຄ່ອຍຊື່ຕົງ ບໍ່ຄ່ອຍກ້າບອກຄວາມຈິງຫັ້ນນະ. ມີແຕ່ເອົາແບບວ່າສະແດງອາບັດ ສະແດງອາບັດເອົາ ແລ້ວກໍບໍ່ກ້າເວົ້າຟັນທົງລົງຕົງໆຫັ້ນນະ ທີ່ເຮົາທຳມາເດ້. ແລ້ວກໍເລີຍບໍ່ນິຍົມຈັດກັນ ເລີຍກໍຫາຍ ປາກົດວ່າຫາຍ ບໍ່ຄ່ອຍເຫັນໃຜຈັດ ໂດຍສະເພາະຄືໃນບ້ານເຮົາ ຢູ່ເມືອງໄທ ບໍ່ຮູ້ວ່າເຂົາຈັດຢູ່ບໍ່ ແບບອັບປະຕິສັນນະປະລິວາດ. ທີນີ້ກໍມາເຫຼືອຢ່າງຫຼັງບາດ ຢ່າງຫຼັງຖ້າເວົ້າຕາມຕົວໜັງສືຫັ້ນນະ ປົກປິດ 3 ເດືອນກໍຕ້ອງເຝົ້າ 3 ເດືອນ ປົກປິດ 3 ປີກໍຕ້ອງຢູ່ 3 ປີ. ໄຫວບໍ່ແລ້ວບາດນີ້ເດີ? ມັນເປັນເລື່ອງຍາກເດ້ ການຢູ່ປະລິວາດມັນບໍ່ໄດ້ງ່າຍເດ້. ຊຸມື້ນີ້ແຮ່ງກະຖືເບົາເລີຍ ມັກງ່າຍໄປເລີຍ ຜູ້ໃດກໍໄປຮຽນມາ ຮຽນມາແລ້ວກໍ ອ້າວ ເອົາຕາມຕົວໜັງສືເລີຍບາດນີ້ ຈັ່ງຊີ້ ຈັ່ງຊີ້. ບາງເທື່ອເຂົ້າກຳໄປເສີຍໂລດ ແລ້ວເກັບວັດເປັນພະປົກກະຕິໄປເລີຍວ່າຊັ້ນເດ. ມັນບໍ່ໄດ້ຜິດເດ້ ເກັບກໍເປັນພະປົກກະຕິເພິ່ນວ່າ. ເອົາແລ້ວໄດ້ບາດເຂົ້າຮອດເທົ່າໃດມື້ເທົ່າໃດເວັນບໍ່ໄດ້ສົນ ແລ້ວແຕ່ຢາກຂຶ້ນ. ຄັນແມ່ນໄປວັດພະອາຈານ ອາຈານບໍ່ຮັບເລີຍ ຖ້າບໍ່ມີອາຈານກຳພາໄປ ບໍ່ຮັບເລີຍ ໄປທາງອື່ນໂລດ. ເປັນຫຍັງນະ? ມັນຊິດຶງພະວິໄນລົງຕ່ຳເລີຍນະ ມັນຊິເປັນຕົວຢ່າງທີ່ບໍ່ດີເດ້. ເອົາ ສົມມຸດວ່າເຂົ້າຢູ່ນີ້ 100 ອົງນີ້ ໂອ້ ຂ້ານ້ອຍຊິເກັບວັດເມືອຍາກວຽກ ເມືອເບິດນີ້ ສັງຄະກຳມັນນີ້ຮ້າງເລີຍ. ມັນດີບໍ່ລະ? ປົກກະຕິເຮົາຮຽນມາ ເຮົາຮູ້ ເຮົາແຮ່ງຊິເປັນແບບຢ່າງທີ່ດີຫັ້ນນະ ດັນໄປດຶງລົງຕ່ຳເລີຍບາດນີ້ ປານເຮົາຖືວິໄນ ແຕ່ເຮົາບໍ່ປະຕິບັດຕາມວິໄນບາດນີ້. ນັ້ນແຫຼະ ເພິ່ນກໍຍຶດໝັ້ນໃນສິ່ງທີ່ບໍ່ຄວນຍຶດໝັ້ນ ກໍຈະໄປເລີຍ ແບກເລີຍ ແບກວິໄນຖຽງກັນເລີຍ ບໍ່ເຄົາລົບເລີຍ ບໍ່ເຄົາລົບວິໄນເລີຍນະ ເຂົາຈະບອກ ເປັນຕົວຢ່າງທີ່ບໍ່ດີເລີຍ. ອັນນີ້ສັງເກດເດ້ ຖ້າວ່າເກັບວັດແລ້ວກໍເປັນພະປົກກະຕິ ສົມມຸດອົງນັ້ນລາວຂີ້ຄ້ານ ເກັບວັດແລ້ວເມືອແລ້ວເນາະ ເປັນພະປົກກະຕິເນາະ ບາດອົງນັ້ນກໍເມືອ ອົງນັ້ນກໍເມືອ ຮຽບຮ້ອຍເລີຍ ສັງຄະກຳລວມກັນເລີຍບາດ ມັນຊິເປັນລະບຽບຢູ່ບໍ່ລະ? ນີ້ ເພາະວ່າອາຈານໄດ້ຍິນມາ ຈັກຢູ່ໃສບໍ່ຮູ້ແຫຼະ ມັນຕ້ອງໄດ້ຍິນມາ ຮຽນມາແລ້ວ ເທື່ອຮຽນມາ ເອົາຄັກໆ ເປັນຮອດມະຫາ ແຕ່ພະອາຈານຂໍອະໄພ ບໍ່ໄດ້ເປັນມະຫາ ນັກຄຳຕີກໍບໍ່ຈົບ ພະອາຈານ ນັກຄຳຕີກໍບໍ່ຈົບໄດ້ ພະອາຈານ ບາລີກໍຮຽນພໍໄດ້ເລົ່າໄປຊື່ໆ ໄວຍາກອນ ເຂົາເອີ້ນມະຫາ ມະຫາບໍ່ມີປະໂຫຍດດອກ ແຕ່ເຮົາມາຊິໃຫ້ມີປະໂຫຍດທີ່ສຸດ. ນັ້ນແຫຼະ ເພາະສະນັ້ນເຮົາຄວນຈະຮັກສາ ຮັບຜິດຊອບນະ ວິໄນມັນເວົ້າເລື່ອງຄວາມຮັບຜິດຊອບ ມັນເວົ້າເລື່ອງລະບຽບ ທຸກສິ່ງຢ່າງນະ ນັບແຕ່ຜ້າເຮົາ ຖ້າເປັນຂອງເຮົາແລ້ວ ເຮົາຮັບຜິດຊອບຄືຜ້າສາມຜືນ ບໍ່ໃຫ້ຫ່າງເຮົາ ຫຼືຢູ່ໃນຫ້ອງເຮົາຕະຫຼອດລາຕີ ເອົາທີ່ຄັນເຈົ້າປາ ຂັນລາຕີນະ ເພິ່ນໄດ້ຮັບຜິດຊອບ ເລື່ອງພະວິໄນນະ. າງບ່ອນບໍ່ຮູ້ເລື່ອງເລີຍວ່າ ມື້ເຊົ້າໃສ່ສີປ່ຽນສີນັ້ນສີນີ້ ບໍ່ແມ່ນກະປອມເລີຍວ່າ ຈັກຕົວໃດວ່າ ອະທິຖານວ່າ ມີເກີນສາມຜືນນັ້ນ ເກີນ 10 ລາຕີ 10 ຄືນກໍຕ້ອງອາບັດແລ້ວ ເຫັນບໍ່? ມັນຍາວແທ້. ໂອ້ ແລ້ວມັນໄປຈັ່ງໃດ? ນັ້ນແຫຼະ ໄອ້ສາມຢ່າງຫຼັງ ມັນເວົ້າເລື່ອງອາບັດທີ່ປົກປິດທັງເບິດເລີຍ. ແລະ ຖ້າເຮົາມາເວົ້າລວມເຖິງອາບັດສັງຄາທິເສດ ສັງຄາທິເສດ ເພິ່ນວ່າມັນສຳເລັດສັງຄະກຳນີ້ ອາໄສສົງຫັ້ນນະ ເຫັນບໍ່? ອາໄສສົງ ຂາດສົງບໍ່ໄດ້ ອາໄສສົງ. ຄັນແມ່ນທາງໂລກກໍຄືອຳນາດຂອງເຂົາ ຂອງຕຸລາການ ວ່າຊັ້ນໄປ ເຂົາຊິວິນິດໄສຈັ່ງໃດກໍໄປຕາມນັ້ນ. ແຕ່ທາງພະເຮົາເພິ່ນອາໄສສົງ. ແລະ ບາດນີ້ຄູບາອາຈານເພິ່ນມາພິຈາລະນາເນາະວ່າ ແຕ່ລະຢ່າງນະ ລ້ວນແລ້ວແຕ່ເປັນອາບັດທີ່ປົກປິດທັງໝົດເລີຍ. ຖ້າເຮົາຊິຢູ່ ສົມມຸດຊິຢູ່ 3 ເດືອນ ມັນກໍເປັນເລື່ອງຍາກເດ້. ເຫັນບໍ່ ເພິ່ນຈຶ່ງໃຫ້ເກັບວັດ ຈັ່ງວ່າຊິມາເຂົ້າຢູ່ວັດເຊຕະວັນ ພະມາມັນຊິຂາດວັດເດ້ ຄັນບໍ່ເກັບວັດ ບໍ່ອອກວັດຫັ້ນນະ. ແຕ່ວ່າມັນກໍເປັນເລື່ອງຫຍຸ້ງຍາກ ຍາກທັງອາຈານກຳ ຍາກທັງລູກກຳ ຍາກທັງການທີ່ມາຄ້ຳພາວ່າແບກ ກໍຍາກອີກບັດ. ເຫັນບໍ່? ຖ້າພະເຮົາບໍ່ມີຄວາມເສຍສະຫຼະເອື້ອເຟື້ອ ເຂົາບໍ່ຈັດໃຫ້ເດ້ບັດ. ເອົາ ຊິມາສູດກໍຕ້ອງມີສົງສີ່ອົງແຫຼະ ຈັ່ງສູດໃຫ້ໄດ້. ຊິມາເຮັດຫຼິ້ນ ຜູ້ບໍ່ວັດຈັ່ງຊັ້ນບໍ່? ເຫັນບໍ່? ເຫັນ ມັນເປັນເລື່ອງຍາກ. ເພິ່ນກໍເລີຍ ຄູບາອາຈານກໍເລີຍ ເອ ເຂົ້າແບບມອບໃຫ້ສົງເລີຍຫັ້ນນະ. ເຊິ່ງເຮົາເອີ້ນວ່າສຸດທັນຕະປະລິວາດ. ສຸດທັນຕະນັ້ນບໍ່ມີກຳນົດເດ້. ບໍ່ມີກຳນົດວ່າຈັກມື້ຫັ້ນນະ ຄືຍືດຫຍຸ່ນໄດ້ຫັ້ນນະ ອັນສຸດທັນຕະນະ. ບໍ່ມີກຳນົດເລີຍ. ບາດນີ້ສົງເຮົາມາວິນິດໄສ ເຮົາມາປະຊຸມກັນເນາະ ລົງມະຕິກັນ. ເວົ້າງ່າຍໆ ຄັນແມ່ນວ່າຄືທາງໂລກເນາະ ເວົ້າໄປຊິປຽບທຽບແບບເປັນພວກໂລກນະ ເຮົາໄປຜິດກົດໝາຍ ບໍ່ຜິດອີ່ຫຍັງຕ່າງໆຫັ້ນນະ ບ້ານເມືອງຫັ້ນນະ ມັນມີໂທດຈັ່ງຊີ້ນະ ມີໂທດແລ້ວບາດນີ້ເຮັດຈັ່ງໃດເຮົາຈັ່ງຊິພົ້ນໂທດ? ມອບໂຕໄປເນາະ ແມ່ນບໍ່? ເອົາ ມອບໂຕ ໃນເມື່ອມອບໂຕກໍແລ້ວແຕ່ເພິ່ນຊິວິນິດໄສແມ່ນບໍ່? ກົດໝາຍຕຸລາການເຂົາເຈົ້າວິນິດໄສຈຳຄຸກ 5 ປີ ຮອດ 5 ປີມັນກໍບໍລິສຸດແລ້ວເນາະ ແມ່ນບໍ່? ຈົບ ຢູ່ ນີ້ແຫຼະ ປະລິວາດກໍຄືກັນ ຄືຢູ່ຝຶກຢູ່ໃຊ້ໃນປະລິວາດຫັ້ນນະ. ມີສີ່ຂັ້ນຕອນປະລິວາດ ແລ້ວກະສັກເຂົ້າມາອາບັດເດີມ ກະຕ້ອງຢູ່ປະຕິກັດ ແລ້ວກະຂຶ້ນມານັ່ງອຳພາດ ຄືເຂົ້າມາອົງສົງ ສີ່ຂັ້ນຕອນ ສີ່ຂັ້ນຕອນເພິ່ນເອີ້ນວ່າ ປະພຶດວຸດຖານະວິທີ ລະບຽບການຝຶກຕົນເພື່ອຊິອອກຈາກອາບັດ ອັນໄດ້ແກ່ອາບັດສັງຄາທິເສດ ທີ່ເຮົາຢູ່ປະຕິບັດ. ທີນີ້ ທາງໂລກເຂົາກໍມີລະບົບລະບຽບຂອງເຂົາ ກົດໝາຍ ແຕ່ທາງທຳເຮົາກໍມີລະບຽບຂອງເຮົາອີກຄືກັນ ແຮ່ງລະອຽດກວ່າທາງໂລກອີກບາດ. ອັນວິໄນນີ້ນະ ກົດຍ່ອຍມັນມາ 94 ຂໍ້ ຂອງປະລິວາສິກະ ແລ້ວກໍມາອະນັດຕາ. ແຕ່ວ່າກົດທີ່ ກົດຕາຍ ຄືວ່າເຂົາຕ້ອງຂ້າຜິດເຂົາແລ້ວ ຄືເປັນໂມຄະນະ ເຮັດໃຫ້ສັງຄະກຳເສຍ ມີສາມ ຖ້າຂຶ້ນມາອີກຂໍ້ໜຶ່ງກໍເປັນສີ່ນະ ທີ່ໄດ້ຕັ້ງແຕ່ ສະຫະວາໂສ ການຢູ່ຮ່ວມ ວິປະວາໂສ ການຢູ່ປາສະຈາກ ອະນາໂລຈະນະ ການບໍ່ບອກ ອຸເລຂະເນຈາລະນະ ການບໍ່ປະພຶດບົກຜ່ອງໃນສົງ. ຊຸມນີ້ເປັນລັດທິເສດເລີຍ. ຖ້າລ່ວງລະເມີດສິກຂາບົດສີ່ອັນນີ້ ຄືວ່າເປັນໂມຄະ ໂມຄະສະເພາະຄືນນັ້ນໄດ໋ເນາະ ທີ່ປະພຶດມາກໍບໍ່ໄດ້ເສຍຫາຍ. ສົມມຸດຄືນນີ້ເຮົາບໍ່ອອກນີ້ ມີອັນຕ່າງໆມາເປັນໂມຄະ ເຮົາໄດ້ຢູ່ຕໍ່ອີກຄືນໜຶ່ງຈັ່ງຊີ້ນະ. ອັນນັ້ນເປັນລາຕີເສດເຮັດໃຫ້ຂາດລາຕີ. ນອກຈາກຫັ້ນມັນເປັນວັດຕະເວດ. ວັດຕະເວດຄືວັດເສົ້າໝອງ ຢ່າງເຊັ່ນໄປນຳກັນມາບອກວັດເປັນວັດຕະເວດ, ການບໍ່ເຄົາລົບໃນສົງນີ້ເປັນວັດຕະເວດ, ການຕິຕຽນອາຈານກຳນີ້ເປັນວັດຕະເວດຈັ່ງຊີ້ນະ. ອັນນັ້ນຄືບໍ່ເປັນໄອ້ໂມຄະ ແຕ່ວ່າເປັນວັດເສົ້າໝອງ. ນີ້ແຫຼະ. ແຕ່ວ່າຄວາມບໍລິສຸດໄດ້ບໍ່? ໄດ້ ບໍລິສຸດໂດຍກົດຂອງທຳ ຂອງສັງຄົມໄດ້ ຄືກົດຂອງສັງຄະກຳນີ້. ເຮົາກໍໄດ້ຄວາມບໍລິສຸດ. ແຕ່ນັ້ນກົດຂອງສັງຄະກຳ ຄືກົດຂອງສົມມຸດບັນຍັດນັ້ນແຫຼະ ກົດສັງຄະກຳ. ສ່ວນພະວິໄນນີ້ເປັນກົດບັນຍັດ ແຕ່ເຮົາຊິບໍ່ໄດ້ຄວາມບໍລິສຸດໂດຍກົດຂອງທຳມະຊາດ. ເພາະຈິດໃຈຂອງເຮົາມັນຍັງຫຍາບຢູ່ຫັ້ນນະ. ເຮົາບໍ່ໄດ້ປະຕິບັດໃຫ້ຕົງຕໍ່ພະທຳວິໄນ. ຈິດໃຈຂອງເຮົາມັນຍັງສູ້ຢູ່ ຍັງມີມານະທິດຖິຢູ່ ຍັງບໍ່ໄດ້ລົບມານະທິດຖິ ຍັງໃຊ້ບໍ່ໄດ້. ຢ່າງເຊັ່ນ ເຮົານັ່ງສະມາທິເກີດຢູ່ບໍ່? ມີແຕ່ສະມາທິນະ ເວົ້າງ່າຍວ່າ ອອກປະລິວາດໄປຫັ້ນນະ ຈາກຈິດໃຈເຮົາແຂງກະດ້າງ ເຮົາເຄີຍມີມານະທິດຖິ ເຮົາເຄີຍໂກດກຽດຄຽດທັງຄົນນັ້ນຄົນນີ້ ມັນຍັງມີຢູ່ໃນຈິດໃນໃຈເຮົາ ຍັງບໍ່ໄດ້ຮັບຄວາມບໍລິສຸດໂຕນີ້. ສັດທາເຮົາເພີ່ມຂຶ້ນບໍ່? ບາງອົງນີ້ຢາກສິກ ແຕ່ມາຢູ່ປະລິວາດຢູ່ໄດ້ເລີຍ ບໍ່ຢາກສິກ ປ່ຽນໃຈ. ນັ້ນແຫຼະ ເຮົາໄດ້ຄວາມບໍລິສຸດໂດຍກົດຂອງທຳມະຊາດ. ຢ່າງເຊັ່ນຄືພະອາຈານ ຊິບວດ 7 ວັນ ຢູ່ມາ 27 ປີນີ້ລະ ເປັນຫຍັງ? ເຮົາໄດ້ຄວາມບໍລິສຸດໂດຍກົດຂອງທຳມະຊາດ ຄືທຳມະຫັ້ນເອງ ທີ່ເກີດຂຶ້ນກັບຈິດກັບໃຈ. ມັນບໍ່ໄດ້ເປັນງ່າຍໆເດ້ ເຂົ້າໃຈບໍ່? ນັ້ນ ທີນີ້ ໃນສັງຄະກຳ ກໍມີລະບຽບເນາະ ທາງນອກເຂົາກໍມີລະບຽບ. ແລະບາດນີ້ ໃນເມື່ອວ່າມອບໃຫ້ສົງ ຈົນກວ່າຈະບໍລິສຸດ ຖ້າຫາກວ່າສົງຕັດສິນວ່າ ຄັນເຮົາຊິຢູ່ດົນກໍຊິຍາກ ຢູ່ຈຳນວນຫຼາຍ ການຄ້ຳພາວ່າແບກກໍຍາກ ເອົາເຖາະ ເຮົາເອົາ 3 ວັນຊະ ປະລິວາດ. ສົງຕັດສິນ 3 ວັນ ເຈົ້າຊິຢູ່ໝື່ນປີກໍມີຄ່າເທົ່າເກົ່າ. ນັ້ນ ກໍບໍ່ຕ່າງຫຍັງແຫຼະ ກົດໝາຍທາງໂລກ ອັນນີ້ກົດບັນຍັດເດ້ ກົດທາງໂລກ ຢ່າງເຊັ່ນ ສານຕັດສິນຈຳຄຸກ 5 ປີ ເຈົ້າຈະຢູ່ 10 ປີກໍເທົ່າກັບເຈົ້າຫັ້ນແຫຼະ. ເຫັນບໍ່? ແຕ່ເຮົາກໍໄດ້ຄວາມບໍລິສຸດ ຫຼັງຈາກ 5 ປີແລ້ວເຮົາປ່ອຍໄປ ຊິມີຜູ້ຈັບໄດ້ກໍບໍ່ມີແລ້ວເວີຍ ເຮົາບໍລິສຸດແລ້ວ ອອກຈາກຄຸກແລ້ວ ໝໍນີ້ນະ ວ່າຊັ້ນເດ. ຄັນມັນບໍ່ໄປລັກໃໝ່ອີກ ໄປທຳຄະດີໃໝ່ອີກ ກໍບໍ່ຜິດ. ອັນນີ້ຄືກັນ ພະເຮົານີ້ກໍເຊັ່ນກັນ ແຕ່ວ່າພວກເຮົາເຮັດສ່ວນຫຼາຍກໍເພາະອາລົມ ສຸດທັນຕາ ສຸດທັນຕາ ຈົນກວ່າຈະບໍລິສຸດໄດ້ເນາະ ຈົນກວ່າຈະບໍລິສຸດ ຈັກລາຕີໄດ້ບໍ່ຈັກ. ຖ້າຊິເຮັດໃຫ້ເຕັມຮູບແບບຂອງສຸດທັນຕາແທ້ໆນະ ພະໃນ 100 ກວ່າອົງນີ້ບໍ່ໄດ້ອອກພ້ອມກັນ. ອັນນີ້ໃນມຸມມອງຂອງພະອາຈານເດ້ ເພາະວ່າເຮົາມີກົດຂອງເຮົາເດ້ ສົງຜູ້ເປັນອາຈານກຳ ພະອາຈານຄວນຈະພິຈາລະນາ. ຢ່າງເຊັ່ນ ຢູ່ມາສົມມຸດ 5 ມື້ 10 ມື້ ແຕ່ອົງນີ້ປະພຶດຕົງຕໍ່ລະບຽບທຸກຢ່າງ ຮອດໂມງກໍຕື່ນຕົງເວລາ ມານັ່ງພາວະນາ ດີງາມທຸກຢ່າງຫັ້ນນະ. ໂອເຄ ເຮົາລຽກເຂົາມາ ຂຶ້ນມານັ່ງໃຫ້ໄດ້ ເຂົາພ້ອມທຸກສິ່ງທຸກຢ່າງ. ນີ້ເຫັນບໍ່? ສົມມຸດວ່າອົງນັ້ນເດ້ ອົງນັ້ນ ໂອ້ຍ ຕື່ນກໍໄດ້ໄປນຳ ບໍ່ໃຫ້ຝັງຍາວຢູ່ຫັ້ນໂລດ ໃຫ້ຢູ່ປະພຶດຢູ່ຫັ້ນຈັ່ງຊີ້ນະ. ນະ ສະແດງວ່າມາຢູ່ນີ້ເປັນຮ້ອຍກວ່າອົງ ບໍ່ໄດ້ອອກພ້ອມກັນ ເພາະອາຈານກຳເພິ່ນມີສິດເດ້ ຄືວ່າອາຈານກຳກໍບໍ່ມີທຳພໍກັນໄດ້ໄປນຳອາຈານກຳ ບັດຈິບຫາຍເລີຍ ຈັກຊິໄປໂທດໃຜບາດນີ້ເນາະ. ອັນນັ້ນ ຖ້າເຮົາຊິຢູ່ຕາມສຸດທັນຕາ ຈົນກວ່າຈະບໍລິສຸດ. ແຕ່ວ່າອາຈານວ່າຊິເຮັດລອງເບິ່ງຜູ້ໃດ ໃຜຢາກລອງກໍລອງເດີ ທີ່ວັດໄຕສີຂາ. ບໍ່ໄປເດ້ ຂ້ອຍຊິຍອມໄປຫຼາຍແລ້ວ. ບໍ່ເປັນຫຍັງດອກ ມັນມີກົດລະບຽບຂອງເຮົາ ເຮົາກໍເຮັດຕາມ ຮອດໂມງຮອດເວລາ ລົດມາລາລາຕິໆ ເອົາໄປມາແຕ່ລະຢ່າງໃຫ້ອາຈານກຳເປັນຜູ້ຈັດໃຫ້ ມັນບໍ່ແມ່ນແນວເດ້. ລູກກຳຫັ້ນແຫຼະ ແທນທີ່ຊິພາກັນຈັດກັນເຮັດ ບໍ່ໃຫ້ເພິ່ນຍາກຫັ້ນນະ. ອັນນີ້ຫ້ວຍອາຈານກຳໄປຈັດໃຫ້ເບິດເລີຍ ຫ້ວຍບໍ່ໄດ້. ອັນນີ້ຄືຢູ່ບໍລິວາດເນາະ ຈົນກວ່າຈະບໍລິສຸດ ຄືແບບສຸດນີ້ລະ. ລາງຄົນກໍຄາໃຈ ມັນຊິບໍລິສຸດໄດ້ຈັ່ງໃດ? ອັນນີ້ຂ້ານ້ອຍກໍປົກປິດແຫຼະ ປົກປິດກໍຢ່າແຫຼະ ເຮົາກໍມອບໃຫ້ສົງແລ້ວ ແຕ່ສົງຊິພິຈາລະນາໄດ້ເດ້ຊະ. ສົງວ່າແນວໃດກໍແນວນັ້ນຕົວະ ເພາະວ່າມັນຢູ່ກັບສົງເດ້ຊະ. ຢູ່ກັບສົງ ດຸນຍະພິນິດຂອງສົງເດ້ຊະ. ແຕ່ບາດມັນຊິບໍ່ບໍລິສຸດຍ້ອນເຮົາເອງບາດ ເພາະຫຍັງ? ເຮົາຊິໄດ້ບໍລິສຸດໂດຍກົດຂອງສັງຄົມ ສັງຄະກຳເຮົາໄດ້ ແຕ່ກົດຂອງທຳມະຊາດບໍ່ໄດ້. ເຮົາຍັງຂຸ່ນມົວຢູ່ໃນໃຈຂອງເຮົານີ້ນະ ດີບໍ່ດີຟັງເທດຢູ່ນີ້ກໍກິນຫູອີກບາດນີ້ ໃຈ ຕັ້ງໃຈປະຕິບັດ ລົບມານະນະທິດຖິ ເຮົາກໍໄດ້ຄວາມບໍລິສຸດຈິງໆ. ອັນນີ້ຄືປະຕິບັດ. ເອົາ ທີນີ້ບາດໂຍມເດ້ ສະບັດໂຍມມາເຂົ້າກຳນຳບໍ່? ບໍ່ແມ່ນ ມາປະຕິບັດທຳໃນງານປະລິວາດເດີ. ຢ່າວ່າໄປງານ ຢ່າວ່າໄປປະລິວາດເດ້ ໄປເຂົ້າກຳ ປະຕິບັດ ເຂົາໄປຖຽງກັນອີກແລ້ວບາດ. ໄປງານປະລິວາດ ໄປຮ່ວມປະຕິບັດທຳນຳເພິ່ນຊີ້ນະ ກໍເປັນປະໂຫຍດເດີສຳລັບຍາດໂຍມ. ຍາດໂຍມແຮ່ງໄດ້ປະໂຫຍດຫຼາຍ ເຂົາເຈົ້າມາປະຕິບັດໄດ້ອຸປະຖຳພ້ອມ ເຫັນບໍ່? ກໍເປັນກັນລະຍານະມິດໃຫ້ກັນ. ແມ່ອອກແຮງກໍຕື່ນເດີ. ນີ້ແຫຼະ ຖ້າຫາກວ່າເຮົາບໍ່ມີລະບຽບ ບໍ່ມີວິໄນ ມັນຊິເຂົ້າເຖິງທຳໄດ້ຈັ່ງໃດບາດ? ມັນມາຄາຢູ່ຈຸດນີ້ໄດ້ບາດ. ເພາະນັ້ນເຮົາຕ້ອງປະພຶດຕາມພະທຳວິໄນ ທັງທຳແລະກະທັງວິໄນ. ທຸກຄົນຕ້ອງຮັບຜິດຊອບ. ອັນທຳມະນັ້ນ ທຳມະຄັນເລິກໆເນາະ ເຮົາແຮ່ງກະໄກໄດ໋. ແມ່ນແຕ່ເວົ້າເລື່ອງສະມາທິ ບາງຄົນຍັງບໍ່ໄດ້ສຳຜັດເລີຍ. ເຫັນບໍ່? ແຮ່ງກະໄກ. ເພາະສະນັ້ນ ຊຳລະແຕ່ປີແລກ ຕັ້ງແຕ່ຢູ່ໃນກົດ ຢູ່ໃນຄາລະວະ ຄືບາງອົງມັນກະຍາກເນາະ ເພາະເຮົາບໍ່ໄດ້ຝຶກຫັ້ນນະ. ນີ້ຄືຢາສູບຄືກັນ ອາຈານມາໄດ້ກິນຢາ ເພາະຫູດັງ ໂອ້ ມັນຊິໄກເສຍເຫຼືອເກີນນະ. ຈິງໆແລ້ວພະເຮົາພໍເຊົາແຫຼະ ຂໍອະໄພເດີ ຖ້າຜິດໃຈນະ. ອັນກິເລດມັນບໍ່ໄດ້ມີຕົວຕົນ ແຮ່ງກະຫາ ແຮ່ງກະຊິຍາກເດ້. ສ່ຳຢາສູບນະ ເຊົາໄປ. ພະອາຈານນີ້ຕັ້ງແຕ່ເປັນຄົນສູບຢາຄືກັນນັ້ນແຫຼະ ຂ້ອຍບໍ່ສູບແຕ່ຢາກັນຍຸງເທົ່ານັ້ນແຫຼະ. ເຫັນບໍ່? ເຄີຍຜ່ານມາສິ່ງພວກນີ້ນະ ມັນເໝັນນະ. ໂອ້ຍ ບາດເຮົາເຊົາແລ້ວ ຈັ່ງໄດ້ຮູ້ຄຸນຄ່າຂອງມັນ. ເຮົາກໍຍັງເອົາມັນໄປນຳຢູ່ ໄປທາງໃດກໍຖືກອດຈອດ ອອດຈອດ ໂອ້ ບໍ່ໄຫວ. ທຳມະອັນລະອຽດ ເຮົາຊິເຂົ້າເຖິງໄດ້ຈັ່ງໃດ? ພໍເຊົາໄດ້ ມັນບໍ່ແມ່ນເລື່ອງຍາກເດ້. ເຊົາຢາສູບ ບໍ່ຕ້ອງໄປເຊົາຢູ່ໃສດອກ ເຊົາໃນປາກ ສູບກໍສູບໃນປາກ. ບາງຄົນໄປເຊົາຢູ່ ສູບຢູ່ພຸ້ນ ສູບໃນປາກເຈົ້າຂອງ. ກວາດເຮືອນກວາດຊານເຮົານະ ເຮົາກໍເອົາໂຕໃຫຍ່ໆອອກກ່ອນ ໂຕນ້ອຍໆກໍຈັ່ງອອກໄດ້. ອັນນີ້ ໂອ້ຍ ຂອນໂຄໂລຢູ່ບໍ່ອອກໄປ ຄັນຊິໄປເອົາໂຕລະອຽດອອກ ມັນບໍ່ໄດ້ເດີຫັ້ນນະ. ນັ້ນແຫຼະ ເຮົາຕ້ອງຊຳລະໄປໂດຍລຳດັບ. ເອົາ ຄືຊິສົມຄວນແກ່ເວລາເນາະ ເດິກລະ. ມື້ນີ້ເວົ້າຫຼາຍແດ່ເນາະ ກໍຂໍອະໄພເດີຕອນນັ້ນ ເວົ້າດ້ວຍຄວາມເປັນຫ່ວງເປັນໃຍຫັ້ນນະ ດ້ວຍຄວາມເມດຕາຫັ້ນນະ. ມາສອງຄືນແລ້ວ ມື້ນີ້ກໍເລີຍເວົ້າຫຼາຍແດ່ ໄດ້ໂອກາດ ກໍຂໍອະໄພເດີຕອນນັ້ນ ຄູບາອາຈານ ເວົ້າດ້ວຍຄວາມເປັນ ປັນຫ່ວງ ດ້ວຍຄວາມເມດຕາ. ຖ້າພວກເຮົາປະຕິບັດຢູ່ໃນລະບຽບວິໄນອັນງົດງາມ ຈະເປັນໄປເພື່ອຄວາມຈະເລີນຕໍ່ພວກເຮົາ ແລະ ຄວາມຈະເລີນຄວາມຮຸ່ງເຮືອງໃນພະທຳວິໄນນີ້. ເຮົາກໍຂໍອະນຸໂມທະນາ ສຳລັບຍາດໂຍມກໍມາຫຼາຍໝ່ອງຫຼາຍທີ່ບໍ່ ຄືໄດ້ຍິນຍາທ່ານແກ້ວອຸດອນວ່າມາແຕ່ພູເກັດກໍມີບໍ່? ອາດຕະມາຍັງບໍ່ເຄີຍເຫັນຈັກເທື່ອແຕ່ພູເກັດ ເຄີຍເຫັນແຕ່ຫົວຫີນ ແຕ່ຄ່າໂຄວິດ ຫຼັງໂຄວິດກໍບໍ່ໄດ້ໄດ້ໄປທາງຝັ່ງເບື້ອງນັ້ນປານໃດນະ ແຕ່ກ່ອນກໍເຄີຍໄປ ໄປສະແດງທຳຫຼາຍໆໝ່ອງ ນຳພະອາຈານຈະລັນ ຫຼວງພໍ່ສົມພົດແຕ່ກີ້ນະ. ແຕ່ຫຼັງຈາກໂຄວິດແລ້ວກໍທຸກສິ່ງຢ່າງກໍປ່ຽນແປງໄປເນາະ ບ້ານເມືອງ ນ້ຳມັນແພງ ເສິກ ກໍມາເດືອດຮ້ອນເຮົາອີກໄດ໋ ເສິກຢູ່ຈັ່ງໃດບຸກໍໄດ້ວ່າ ເພາະເຮົາໃຊ້ຂອງເກົ່າ. ເຮົາກໍຂໍອະນຸໂມທະນາ ບຸນໃດກຸສົນໃດທີ່ເກີດຂຶ້ນຈາກການປະພຶດປະຕິບັດ ກໍຂໍໃຫ້ຍາດໂຍມທັງຫຼາຍກໍມີສ່ວນຮ່ວມທຸກຜູ້ທຸກຄົນ. ກໍຂໍໃຫ້ພວກເຮົາທ່ານທັງຫຼາຍ ຈົ່ງເປັນຜູ້ບໍ່ມີອະນາຄົດເດີ ຈົ່ງເປັນຜູ້ເບິດເນື້ອເບິດຕົວ ຈົ່ງເປັນຜູ້ຕາຍບໍ່ໄດ້ຜຸດໄດ້ເກີດ ໂດຍທົ່ວກັນທຸກທ່ານທຸກຄົນເທີ້ນ. ສາທຸ. ມັນຄືໃຫ້ພອນແບບນີ້ວະ ບໍ່ໃຫ້ມີອະນາຄົດ ໃຫ້ຢູ່ໃນປັດຈຸບັນຫັ້ນນາ ຢ່າມີຫົວມັນອະນາຄົດອະດີດຫັ້ນນາ. ຢາກໃຫ້ເບິດເນື້ອເບິດຕົວ ຄືເບິດກິເລດນັ້ນແຫຼະ ເບິດອັດຕາຕົວຕົນນັ້ນແຫຼະ ກໍຊິຕາຍບໍ່ໄດ້ເກີດ ບໍ່ຕ້ອງເກີດ ເກີດມາຊິຕາຍໃໝ່.